ཡ་ཇུ་ལེ། ཏེ་ནེ་དེ་རིང་སང་སན་ཀྱ་ལྷན་རྒྱས་ལ་ཏེ་ནེ་ལ་དྭགས་མི་མང་ལ་ཏེ་ནེ་དམིགས་བསལ་ལེ་རྒྱལ་བ་ཡིད་བཞིན་ནོར་བུའི་འཁྲུངས་སྐར་དུས་ཆེན་ལ་བཀྲ་ཤིས་བདེ་ལེགས། ཏེ་ནེ་དེ་རིང་ངི་ཀ་སྐུ་མགྲོན་ཚང་མའང་ཏེ་ནེ་ངའི་ཕྱོགས་ནེ་ཇུ་ལེ། ཇུ་ལེ། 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 ཏེ་ནེ་ང་ཏང་སན་ཀྱ་ལྷན་རྒྱས་ལ་ཏེ་ནེ་ཐུགས་རྒྱུས་ཟིན་ནོག། ཏེ་ནེ་ང་ཏང་སྔན་མ་ཨེ་པི་སོཌ་ཅིག་ཨིན་ན་ཏེ་ནེ་དག་ས་ལ་དྭགས་ལ་ཡོངས་ཁན་ནི་སྲིད་ནང་ཏེ་ནེ་ཅི་ཞིག་ཆོག་ད་ང་ཏང་ལོའི་ཟླ་ནེ་ཀ་ཏེ་ནེ་འགྱུར་བ་མང་པོ་ཡོངས་ཏེ་ནོག། ཏེ་ནེ་371ནང་ 35A བོ་ཁྱེར་ཏེ་ནང་ཏེ་ནེ་མེད་ཁན་མཛད་དེ་སྟིང་ནེ་ཏེ་ལ་དྭགས་སི་ཟླ་ནེ་ཀ་འགྱུར་བ་ཅི་ཅི་ཡོངས་སོང་ཏེ་ང་ཏང་ཌིས་ཀ་ཤན་ཅིག་མཛད་དེ་ནོག། ད་ཏེ་ནང་ང་ཏང་ལ་དྭགས་སི་ད་དོན་ཚན་མང་པོ་ཞིག་ཡོད་དེ་ནོག། ཏེ་ན་དཔེར་ན་ཏེ་ནེ་ལ་དྭགས་སི་ནས་ལས་སྐོར་ལ་ཏེ་ནེ་ཏེ་ན་ཙོགས་ལ་ཚོང་ཏེ་ན་ཙོགས་ལ་ལ་དྭགས་སི་རིག་གཞུང་སྐད་ཡིག་ཏེ་ན་ཙོགས་ལ་ལ་དྭགས་སི་ང་ཏང་ས་སྐྱ་ཏེ་འབྲེལ་ཏེ་ཏེ་ནེ་དོན་ཚན་མང་པོ་ཞིག་ད་སེ་སྤེ་ར་ང་ཏང་ཞལ་ཏ་ཏེ་ནེ་ད་ཚོགས་པ་ཞུ་ནང་ཏེ་ནེ་རང་ང་ཏང་སྒེར་རེ་ཟླ་ནེ་ཀ་མང་པོ་ཞིག་སལ་ལེ་འཇུག་སོང་ནོག། ཏེ་བོའི་ཀ་ང་ཏང་ཏེ་ནེ་ཨེ་པི་སོཌ་ཅིག་སྔན་མ་ཅིག་ཕུལ་ཏེ་ནོག། ཟླ་བ་གསུམ་བཞིའི་སྔན་ལ། ཏེ་ནེ་ཏེ་ན་ཏེ་ནེ་ང་ཞ་གུན་ནེ་ཌིས་ཀ་ཤན་ཅིག་ཅོས་ཏེ་ཙ་པིག་ང་ཏང་རི་སརཆ་ཅིག་ཙོགས་ཤིག་ཅོས་པ་སང་ཏེ་ན་དོན་དག་པོ་ཏེ་བོ་བིང་སྟེ་ཡོངས་ཏེ་ནོག། ང་ཏང་ལ་དྭགས་ལ་ཏེ་ནེ་ས་སྐྱ་ཏེ་ཀ་ཏེ་ནེ་ལ་དྭགས་སི་ཏེ་ནེ་གཞུང་ཏེ་ན་ཙོགས་ལ་ང་ཏང་སྒེར་མི་མང་ངི་ཏེ་ནེ་དབང་ཆ་ཙམ་ཞིག་འདུག། ཏེ་ནེ་ཏེ་ན་ང་ཏང་ད་ཚོང་ནང་འབྲེལ་ཏེ་ལག་ལེན་ཙམ་ཞིག་ཅོ་ཉན་ནོག་ཟེར་ཅང་ཏེ་ཚོའི་སྤེ་ར་མ་བིང་སེ་ནོག། ཏེ་ནེ་ང་ཏང་དོན་དག་པོ་ལ་ཐ་མ་བོ་ལ་ཏེ་ནེ་ས་སྐྱ་ཏེ་ཀ་ང་ཏང་ལ་དྭགས་སི་མི་མང་ཁོ་རང་ངི་དབང་ཆ་ཡོད་ན་ཏེ་ནེ་ཡང་དོན་ཚན་ཚང་མ་ཏེ་ནེ་ཀུ་ལེ་ཀུ་ལེ་ང་ཏང་ལྡོག་ཉན་ཅེས་འདུག། ཏེ་ནེ་ཏེ་བོ་ང་ཏང་ཐུགས་བསམ་སལ་ཉན་ཅེས་འདུག་ཟེར་ཏེ་ང་ཏང་ངི་ཏེ་ནེ་ཐག་བཅད་ཅིག་མཛད་དེ་ནོག་སྔན་མའི་ཨེ་པི་སོཌ་ཏེ་ན། ད་ཏེའི་སྟིང་ནེ་ཏེ་ནེ་ཟླ་བ་ད་བན་ཅིག་བིང་སྟེ་ནོག། ཏེ་ན་ང་ཏང་མ་ནེ་མ་ཡིན་ཀ་ནེ་ཏེ་ནེ་ནད་ཡམས་ཙོགས་ཡོངས་ཏེ་ཏེ་ནེ་ང་ཏང་ཚང་མ་ཏེ་ནེ་རང་རང་ཁང་པ་བཞུགས་དགོས་ཏེ་ནོག། ཏེ་ནེ་ཏེ་ན་ཨི་ཙོགས་སེ་ཏེ་ནེ་ཞལ་ཏ་སལ་ཅེས་སྐབས་ཤིག་ནང་ཏེ་ནེ་ཟུག་ཤིག་མ་ནེ་མ་བྱུང་ང་ནོག། ཨིན་ནའང་ཏེ་ནེ་ད་དེ་རིང་ང་ཏང་ད་སྔན་མ་བོ་ཁྱེར་ཏེ་ནང་ཏེ་ནེ་ཨར་ཊི་ཀལ་371ནང་ 35A གཉིས་ཀའི་འགྱུར་བ་བཞག་སྟེ་ཏེ་ལ་དྭགས་སི་འོ་ཏེ་དོན་ཚན་བཞི་ལྔ་ཞིག་ད་ཏེ་ནང་ནེ་ཏེ་ཚང་མའི་ནང་ཏེ་ནེ་འགྱུར་བ་ཅིག་ཅིག་ཡོངས་སོང་པས་ང་ཏང་ཞལ་ཏ་ཞིག་སལ་ཏེ་ནོག། ད་ཨི་ཨེ་པི་སོཌ་པོའི་ནང་ང་ཏེ་ནེ་ང་ཞའི་མང་ཆེ་ཏེ་ནེ་ཏེ་བོའི་ཏེ་ཟློག་ཐབས་པོ་ད་ཏེ་བོའི་སོ་ལུ་ཤན་ཙོགས་པོ་ཀ་བོ་ཞིག་ནོག་ཟེར་ད་ང་ཏང་ཌིས་ཀ་ཤན་མཛད་ཅེས་ནོག། ཏེ་ནེ་ཨི་ཀ་ཤོད་ཀ་ནེ་ཏེ་ནེ་ང་ཏང་ཌིས་ཀ་ཤན་མཛད་ད་ལ་ཏེ་ནེ་སྐུ་མགྲོན་གསུམ་ང་ཏང་སྐྱོད་དེ་ནོག། ཏེ་ན་ཏེ་ནེ་ས་བ་ཤེ་རིཕ་ལེ་ནོག། ཏེ་ན་ཙོགས་ལ་འཇིགས་མེད་སངས་རྒྱས་ལེ། ཏེ་ན་ཙོགས་ལ་ཚེ་བརྟན་རྡོར་དཀར་ལེ། ཏེ་སྔན་མའི་ཨེ་པི་སོཌ་ལ་ནང་ཞུ་བ་ཙོགས་ལ་ཏེ་ཁོང་ཚང་མ་དག་ས་ཌིག་རི་ཀོ་ལེཇ་ལ་ཏེ་ནེ་ཨེ་སིས་ཊེནཊ་པྲོ་ཕེ་སར་རེ་ཏེ་ནེ་ཟུག་ག་ལས་སྣེ་ཀ་ཕྱག་ལས་མཛད་དེ་འཇང་ཨིན་ནོག། ཏེ་ནེ་ད་ང་ཏང་དག་ས་ཨི་དོན་ཚན་བོ་ང་ཏང་རི་སརཆ་ཅོ་བ་ཅིག་དང་མཉམ་པོ་ང་ཞ་ཏེ་བོ་ཏེ་ནེ་ཧ་གོ་སྟེ་ནོག། ཀ་ན་ཁྱེར་ཏེ་ནང་ཨི་དོན་ཚན་བོ་ཁྱེར་ཏེ་ནང་མང་སྟེ་ཏེ་ནེ་ཁྱབ་ཆེན་མོ་ནང་ཏེ་ནེ་ཟབ་མོ་ཏེ་ནེ་ཁོ་ང་ཏང་ད་མི་ནཊ་40ཞིག་ན་ཡ་གན་ཊ་གཅིག་ཨིན་ན་ཏེ་ནེ་ང་ཏང་ཌིས་ཀ་ཤན་ཅིག་ཙོགས་སུ་ཅོ་ཉན་ཅེས་མི་རུག་ཟེར་པ་ཏེ་ནེ་ཨེ་པི་སོཌ་ཁ་ཅིག་ཨིན་ན་ང་ཏང་ཕུལ་ཅེས་ནོག། ད་དེ་རིང་ཨི་ཨེ་པི་སོཌ་པོའི་ནང་ཏེ་དག་ས་ང་ཏང་ད་ས་སྐྱ་སི་མི་ཨིན་པ་སང་ཊྲའི་བལ་ཨིན་པ་སང་ཏེ་ཏེ་བོའི་ཀ་ང་ཏང་རྒྱ་གར་རི་ཏེ་ནེ་ང་ཏང་ཅི་ཞུ་ན་ད་ཁྲིམས་སི་ནང་ཏེ་ནེ་ཅི་ཅི་ང་ཏང་ཨེ་ཕི་ཡ་ཏེ་ནེ་ཅི་ཞུ་ཤོག་ད་ཁྲིམས་དམིགས་བསལ་ལེ་འདུག། ཏེ་བོའི་ཀ་ང་ཏང་ཞལ་ཏ་མང་པོ་སལ་ཅེས་ནོག། ཏེ་མི་མང་ཚང་མ་ལ་ཏེ་ནེ་ཐུགས་རྒྱུས་ཨིན་ནོག། ང་ཏང་ད་ཡུ་ཊི་ཐོབ་པ་ནེ་ཕར་ལ་ཏེ་ནེ་ལ་དྭགས་སི་དོན་ཚན་ནེ་ཀ་ད་སིགས་ཤེ་ཌུལ་ཟེར་ཙོགས་ལ་ཏེ་ནེ་ཕིཕ་ཤེ་ཌུལ་ཟེར་ཙོགས་ལ་371ཟེར་ཙོགས་ལ་ཨིན་ནར་ལའིན་པར་མིཊ་ཟེར་ཙོགས་ལ་ཏེ་ཟུག་གི་ང་ཏང་ཏེ་ནེ་ང་ཏང་རྩ་ཁྲིམས་མི་ན་ཏེ་ནེ་ང་ཏི་ས་སྐྱ་ནང་འབྲེལ་ཏེ་ཏེ་ནེ་ཅི་ཞུ་ཤོག་ཏེ་ནེ་ཟུག་ཁྲིམས་མང་པོ་ཡོད་དེ་ནོག། ཏེ་ཚང་མའི་ཟུག་པོ་དོགས་པ་ནང་ཏེ་ཚང་མའི་ཌའུཊ་གུན་སེལ་ཅེས་སི་ཕི་ཡ་དེ་རིང་ཨེ་པི་སོཌ་ནང་ང་ཞའི་ཏེ་ནེ་འོ་ཏེ་ཁྲིམས་གསུམ་བཞི་ང་ཞའི་ཏེ་ནེ་གཙོ་བོ་ཅོས་ཏེ་ཏེ་ནེ་ཀ་ཌིས་ཀ་ཤན་ཅོ་ཨིན་སམ། ཏེ་ནེ་ང་ཏི་ཕོར་མེཊ་ཙོགས་པོ་ཀ་ཟུག་ཞིག་ནོག་ཟེར་ན་སྤྱིར་བཏང་ང་ཏང་ཞལ་ཏ་ཙོགས་མན་པ་ཏེ་ནེ་ན་པྲེ་ཛེན་ཊེ་ཤན་སལ་ཅེས་ནོག་ང་ཏང་ཚང་མས། ཏེ་ནང་ནེ་ཚང་མ་སང་གོ་མ་ཏེ་ནེ་འཇིགས་མེད་སངས་རྒྱས་ལེ་སིགས་ཤེ་ཌུལ་ལི་ཀ་ཏེ་ནེ་པྲེ་ཛེན་ཊེ་ཤན་སལ་ཅེས་ནོག། ཏེ་ནེ་ཏེའི་སྟིང་ནེ་ས་བ་ཤེ་རིཕ་ལེ་སེ་ཏེ་ནེ་ཕིཕ་ཤེ་ཌུལ། ཏེ་ན་ཙོགས་ལ་ཚེ་བརྟན་སྒྲོལ་དཀར་ལེ་སེ་ང་ཏང་371། ཏེ་ནེ་ངའི་ཨིན་ནར་ལའིན་པར་མིཊ་སྐོར་ལ་ཙ་པིག་ཅིག་ཞུ་ཨིན། ཏེ་སྐྱོད་པ་ཏེ་ནེ་ང་ཏང་ཚང་མ་སང་གོ་མ་འཇིགས་མེད་སངས་རྒྱས་ལ་ངས་ཞུ་བ་ཕུལ་ཨིན། ཏེ་ཉེ་རང་སིགས་ཤེ་ཌུལ་ལི་ཀ་ཏེ་མི་མང་དེ་རིང་པྲེ་ཛེན་ཊེ་ཤན་ཅིག་སལ་ན་ཇུ་ལེ། ཡ་ཀ་རྒྱལ་པོ་ལེ་ཇུ་ལེ། ཏེ་ཚང་མ་ལ་ཇུ་ལེ། མེམ་ལིང་སྐ་ལ་ཇུ་ལེ། ཏེ་ན་ཙོགས་ལ་སྐུ་མགྲོན་ལྷན་རྒྱས་ལ་ཇུ་ལེ། ཏེ་ནེ་དེ་རིང་བགྲོ་གླེང་ཟེར་ན་ཏེ་ནེ་ངའི་ཁག་ཏེ་ཀ་ཏེ་ནེ་ང་ཏང་རྒྱ་གར་རི་རྩ་ཁྲིམས་སི་ལེའུ་དྲུག་པའི་སྐོར་ལ་ཞུ་ཅེས་ཨིན། ཏེ་ནེ་ངའི་ཏེ་ནེ་དེ་རིང་ཏེ་ནེ་བགྲོ་གླེང་པོ་ཏེ་ནེ་ཁག་བཞིའི་ནང་ཏེ་ནེ་བགོས་ཏེ་ཡོད། ཏེ་ནེ་དང་པོ་ཏེ་ནེ་འི་ལེའུ་དྲུག་པའི་ཏེ་ནེ་ལོ་རྒྱུས་པོ་ཏེ་སྟིང་མ་བོ་ཏེ་ནེ་འི་ལེའུ་དྲུག་པའི་རྒྱབ་ནེ་ཏེ་ནེ་ཅི་དམིགས་གཞི་ཡོད་ཀྱག་ཏེ་ནེ་ཅི་ཨ་ཟུག་ཡོད་ཀྱག་ཞུ་ཁན་བོ་དམིགས་གཞི་ཡོད་ཀྱག་ཞུ་ཁན་བོ་ཏེ་ནེ་ཏེ་ན་ཙོགས་ལ་གསུམ་པ་བོའི་ཀ་ཏེ་ནེ་ང་ཏང་ལེའུ་དྲུག་པའི་ནང་ཅི་ཅི་ཡོད་ཀྱག་ཏེ་ནེ་བཞི་པ་བོའི་ཀ་ཏེ་ནེ་ང་ཏང་ལེའུ་དྲུག་པའི་ནང་གོ་བ་བསྒྱུར་བྱ་ཁྱོང་ཉན་ཅེས་ནང་མི་ཉན་ཅེས་སི་སྐོར་ཞིག་ཏེ་ཙོགས་ལ་ངའི་ཏེ་ནེ་ཁག་གསུམ་བཞི་ཡིན་ན་སྐོར་ཏེ་ཏོན་ནེ་སྐྱོད་པ་ཏེ་ནེ་ཚང་མའི་སང་གོ་མ་ངའི་ཏེ་ནེ་ལེའུ་དྲུག་པའི་ལོ་རྒྱུས་སི་སྐོར་ལ་ཙ་པིག་ཞིག་མདོར་བསྡུས་ཏེ་ཞུ་ན། ཏེ་ནེ་ང་ཏང་རྒྱ་གར་རི་རྩ་ཁྲིམས་སི་ལེའུ་དྲུག་པའི་ཏེ་ནེ་ལོ་རྒྱུས་པོ་ཏེ་ནེ་རྒྱབ་བ་ང་ཏང་ལྟས་ཏེ་ཁྱེར་ན་ཏེ་ནེ་Treaty of Yandabo ཟེར་ནང་ཏེ་ནེ་ང་ཏང་1826གི་ནང་ཏེ་ནེ་བྲི་ཊིཤ་གོ་ཝར་མེནཊ་ནང་ཏེ་ནེ་དབྱིན་ཇི་གོ་ཝར་མེནཊ་ནང་ཏེ་ན་ཙོགས་ལ་དག་ས་ང་ཏང་མྱན་མར་ཞུ་ནོག་ཏེ་དུས་པའི་ཏེ་ནེ་འབར་མིས་ཏེ་ནེ་ཀིང་ངི་བར་ལ་ཏེ་ནེ་འི་ཙོགས་སི་ཊ੍རི་ཊི་ཞིག་སོང་ཀྱག་ཞུ་ནོག་ཏེ་ནེ་ཀ་བོའི་ནང་བཞིན་ཏེ་ནེ་དག་ས་ང་ཏང་བྱང་ཤར་ཕྱོགས་སི་ཏེ་ནེ་ཙམ་ཞིག་གི་ཏེ་ནེ་ང་ཏང་ཡུལ་ལྗོངས་ཡོད། ཏེ་གུན་ཏེ་ནེ་བྲི་ཊིཤ་ལ་ལྟ་ད་མཛད་ཀྱག་ཏེ་ཀ་ནེ་ཕར་ལ་ཏེ་ནེ་བྲི་ཊིཤ་ང་ཡོག་ས་ན་ཡོངས་ཏེ་ཏེ་ནེ་བྲི་ཊིཤ་ཏེ་ནེ་གཞུང་ཚིར་ཀའི་ནང་བཞིན་ཧྲུལ་ལ་མཛད་ཀྱག་ཞུ་ནོག་ནེ། ཏེ་ནེ་བྲི་ཊིཤ་ཏེ་ནེ་ཨེཌ་མི་ནིས་ཊ੍ރེ་ཤན་དུས་ལ་ཡང་ན་ང་ཏང་ཁ་ཏེ་ནེ་བྲི་ཊིཤ་མངའ་དབང་ཡོད་དེ་དུས་ལ་ཏེ་ནེ་འི་ཙོགས་ཏེ་ནེ་བྱང་ཤར་ཕྱོགས་སི་ཏེ་ནེ་རི་ལྗོངས་གུན་ནི་ནང་གོ་ཙམ་ཞིག་ཏེ་ནེ་ས་སྐྱེས་མི་རིགས་ཡོད། ཏེ་ནེ་ཁོང་གུན་ན་མ་ཧྲན་ཏེ་མགོ་གནོན་ཆེན་མོ་ནང་ཏེ་ནེ་ཚོ་ཆད་མ་ཆེན་མོ་ནང་ཏེ་ཟུག་སོང་ཀྱག་ཞུ་ནོག་ཅི་ཕི་ཞུ་ན་ཏེ་ནེ་བྲི་ཊིཤ་ལ་ཏེ་ནེ་ཏེ་ལྗོངས་པའི་ནང་གོ་ཏེ་ནེ་རྒྱུ་ནོར་རི་ཐོག་ནེ་མ་ཡོང་སྒོ་མང་པོ་ཞིག་ཡོད་ཀྱག་ཞུ་ནོག་ཏེ་ན་ཙོགས་ལ་ང་ཏང་དཔེར་ན་ང་ཏང་ཇའི་ཏེ་ནེ་ང་ཏང་ཨིན་ཌས་ཊ੍རི་ཙོགས་ཟེར་ཙོགས་བཟོ་གྲྭ་ཟེར་ཙོགས་ཏེ་ན་ཙོགས་ལ་ང་ཏང་ས་སྣུམ་ཟེར་ཙོགས་ཏེ་ཙོགས་གུན་ནི་ཏེ་ནེ་རྒྱུ་ནོར་རི་ཏེ་ནེ་ཡོང་རྒྱུ་མང་པོ་ཡོད་པ་སང་ན་ཏེ་ནེ་ཁོང་ཀ་མ་ནེ་ཨེགས་པི་ལོ་ཊེ་ཤན་ནང་ཏེ་ན་ཙོགས་ལ་ང་ཏང་མགོ་གནོན་ནང་ཏེ་ནེ་ཚོ་ཆད་མང་པོ་སོང་ཀྱག་ཞུ་ནོག་ནེ། ད་ཨིན་ནའང་ཏེ་དུས་པའི་ཀ་ཏེ་ནེ་ང་ཏང་ཕྱི་རྒྱལ་ལི་ཏེ་ནེ་བྲི་ཊིཤ་སི་ཏེ་ནེ་མངའ་འོག་སི་ནང་ཏེ་ནེ་ཁོང་འི་ཙོགས་སི་ས་སྐྱེས་མི་རིགས་ཀུན་པ་གུན་ནི་ཀ་ཏེ་ནེ་དབང་པོ་ཧ་ལ་ལེ་གཞུང་སྲོལ་པོ་ཏེ་ནེ་ཡང་ཙ་པིག་སོ་སོ་ཞིག་ག་ཏེ་ནེ་ཁོང་མཛད་ཅེས་སི་ཀོ་ཤིཤ་ཏེ་ནེ་བརྩོན་འགྲུས་ཅོས་ཀྱག་ཞུ་ནོག་ཏེ་ནེ་ཏེ་ཕི་ཡ་ཏེ་ནེ་ཁོང་ནེ་ཙམ་ཉན་ཏེ་ནེ་སྤྱིར་བཏང་ངི་ཏེ་ནེ་རྒྱ་གར་བུམ་དོ་ཏེ་ནེ་ཀ་ཟུག་ཤེས་ཁོང་ནེ་ཏེ་ནེ་མངའ་དབང་མཛད་ཏེ་སང་ཙ་པིག་ཞིག་སོ་སོ་ཅོས་ཏེ་ཏེ་ནེ་ཙ་པིག་སོ་སོ་ཅོས་ཏེ་ཏེ་ཙོགས་སི་ཁོང་ནི་ཀ་ཏེ་ནེ་གཞུང་ཚིག་མངའ་དབང་མཛད་ཅེས་པོ་ཅོས་ཀྱག་ཞུ་ནོག་ནེ། ཏེ་ནེ་མ་ཁག་ཅན་ཅིག་ཅིག་ཏེ་ནེ་བྲི་ཊིཤ་སི་ཏེ་ནེ་ཏེ་ཙོགས་སི་ཁྲིམས་ཤིག་ཏེ་ནེ་1919འི་ནང་ཏེ་ནེ་Government of India Act ཞུ་ནང་ཁྱོངས་ཀྱག་ཞུ་ནོག་ཏེ་བོའི་ནང་ཏེ་ནེ་འི་ཙོགས་སི་ས་སྐྱེས་མི་རིགས་ཀུན་ཏེ་ནེ་སྣ་གཉིས་སི་ནང་གོ་བ་ཏེ་ནེ་ཁག་ཕེ་ཡ་མཛད་ཀྱག་ཞུ་ནོག་འི་ཙོགས་སི་ས་སྐྱེས་མི་རིགས་ཡོད་སའི་རི་ལྗོངས་ཀུན་wholly ནང་partially excluded area ཞུ་ནང་ཏེ་ནེ་ཏེ་ཟུག་མཛད་དེ་ཏེ་ནེ་གཞུང་ཚིག་རི་ཏེ་ནེ་ཐེ་གཏོགས་ཡང་ན་གཞུང་གོ་ཝར་མེནཊ་ནེ་ཏེ་ནེ་ཐེ་གཏོགས་པོ་ཏེ་ནེ་ཐེ་གཏོགས་སི་ཀ་དགག་བྱ་བཏང་ཅེས་ནང་ཐེ་གཏོགས་པོ་ཉུང་ཅོ་ཅེས་སི་ཏེ་ནེ་བརྩོན་འགྲུས་ཤིག་མཛད་ཀྱག་ཞུ་ནོག་ཏེ་ནེ་བྲི་ཊིཤ་ཡ་ལ་ཏེ་སྟིང་ནེ་ང་ཏང་མ་ཁག་ཅན་སྤེ་ར་ཞིག་ཏེ་ནེ་ང་ཏང་ཀེ་བི་ནེཊ་མི་ཤན་ཞུ་ནང་ཏེ་ནེ་རྒྱ་གར་ཏེ་ནེ་ད་ང་ཨ་ཟུག་གི་ཕྱི་རྒྱལ་ལི་མངའ་འོག་ནེ་ཡོང་བ་སང་ཙ་པིག་སྔོན་ལ་འོང་ནེ་ད་ཕྱི་རྒྱལ་པའི་ཏེ་ནེ་ང་ཏང་བྲི་ཊིཤ་སི་ཏེ་ནེ་རྒྱ་གར་ལ་དབང་ཆ་བཏང་ཅེས་སི་ཏེ་ནེ་ཐག་བཅད་སྐྱོད་དེ་ཏེ་ནེ་1946གི་ནང་ཏེ་ནེ་ཀེ་བི་ནེཊ་མི་ཤན་ཞུ་ནང་ཁོང་ནེ་ཀ་མི་ཤན་ཅིག་ཏེ་ནེ་རྒྱ་གར་ལ་ཀ་ལ་མཛད་ཀྱག་ཞུ་ནོག་ཏེ་ཀ་མི་ཤན་པེ་ཏེ་ནེ་མ་སྤ་སྤེ་ཆེན་མོ་ཆེ་ཤོས་པོ་ཁེ་ཏེ་ན་གཙོ་བཅོས་ཏེ་དམིགས་བསལ་ལི་སྤ་སྤེ་ཞིག་ཏེ་བོ་སལ་ཀྱག་ཞུ་ནོག་ཏེ་ནེ་ས་སྐྱེས་མི་རིགས་པ་ཙམ་ཞིག་ཡོད་ན་ཡང་ཏེ་ན་ཙོགས་ལ་མ་ནེ་ང་ཏང་སྐྱར་ཏེ་ཏེ་ནེ་ང་ཏང་བྱང་ཤར་ཕྱོགས་སི་ཏེ་ནེ་རི་ལྗོངས་སི་ནང་གོ་ཙམ་ཞིག་ས་སྐྱེས་མི་རིགས་ཡོད་ཏེ་གུན་ཏེ་ནེ་ཡོང་ཅེས་ཅན་ནི་རྒྱ་གར་རི་རང་དབང་ཅན་ནི་རྒྱ་གར་རི་ཏེ་ནེ་རྩ་ཁྲིམས་སོ་མའི་ནང་ང་ཏེ་ནེ་ཁོང་ང་སི་ནི་སྐྱར་ཏེ་ནང་བ་སལ་འོ་ཞུ་ཀ་རེ་ཏེ་ཙོགས་སི་ཏེ་ནེ་སྤ་སྤེ་ཞིག་སལ་ལ་མཛད་ཀྱག་ཞུ་ནོག་ཏེ་བས་ཏེ་ན་བས་ཏེ་ནེ་སྤ་སྤེ་ནང་བཞིན་ལ་ཏེ་ནེ་ནམ་ཞིག་ང་ཏང་རྒྱ་གར་རི་རྩ་ཁྲིམས་ཨ་ཟུག་མཛད་དེ་དུས་ལ་འོང་ནེ་ཏེ་ནེ་ཁོང་ཏེ་ནེ་ཏེ་ཙོགས་སི་ཏེ་ནེ་འཛོམས་ར་ཞིག་མཛད་ཀྱག་ཀོན་སི་ཊི་ཊུ་ཤན་ཨེ་སེམ་བི་ལི་ཞུ་ནང་ཀ་བོའི་རྒྱ་གར་ལ་ཕི་ཡ་རྩ་ཁྲིམས་སོ་མ་ཞིག་མཛད་ཅེས་ཨིན་ཀྱག་ཏེ་བོའི་ནང་ང་ཏེ་ནེ་ཁོ་ཨ་ཟུག་ཁོང་ཏེ་ནེ་ཀ་མི་ཊི་ཞིག་ག་ལ་རེ་ཏེ་ནེ་ང་ཏང་ཨེཌ་ཝའི་ཛ་རི་ཀ་མི་ཊི་ཞིག་ཡོད་ཀྱག་ཞུ་ནོག་ཏེ་ཀོན་སི་ཊི་ཊུ་ཤན་ཨེ་སེམ་བི་ལི་ནང་ཀོ་བ་ཏེ་ནེ་Advisory Committee on ང་ཏང་Fundamental Rights, Minorities ནང་Excluded and Tribal Areas ཕི་ཡ་ཡང་ནེ་ཏེ་ནང་ང་ཏེ་ནེ་སབ་ཀ་མི་ཊི་ཞིག་ཏེ་ནེ་བར་དོ་ལི་ཀ་མི་ཊི་ཞུ་ནང་བར་དོ་ལི་ཏེ་ནེ་ཨ་ཟུག་ན་པྲེ་སི་ཌེན་ཤིབ་ནང་ཏེ་ཙོགས་སི་སབ་ཀ་མི་ཊི་ཞིག་བཙུགས་ག་མཛད་ཀྱག་ཞུ་ནོག་ཏེ་ནེ་འི་ཙོགས་སི་འི་ཨ་ཟུག་པེ་ཀ་འི་ཏེ་ནེ་བགྲོ་གླེང་སྤེ་ཀ་འི་ཙོགས་སི་ས་སྐྱེས་མི་རིགས་སི་ཀ་ཏེ་ནེ་ཨ་ཟུག་དོ་སྣང་མཛད་ཅེས་ནང་ཏེ་བོའི་སྐོར་ལ་སྤ་སྤེ་སལ་ཅེས་སི་ཕི་ཡ་ཏེ་ནེ་འི་བར་དོ་ལི་ཀ་མི་ཊི་ཏེ་ནེ་ ཀོན་སི་ཊི་ཊུ་ཨེན་ཨེ་སེམ་བྷི་ལི་ནང་ཁོ་དེ་ཙོགས་སི་དེ་ནས་སྤེ་ཤལ་ཅིག་མ་དེ་ནས་ཞིབ་རྒྱས་མ་ནས་ཞིབ་གསལ་བཅོས་ཏེ་དེ་ནས་ཁོང་སི་ཊ་ཌི་མཛད་དེ་ཞིབ་གསལ་བཅོས་ཏེ་དེ་ནས་ཁོང་དེ་ནས་ཅི་ཟེར་ནོག་ལེ་ང་ཏང་ནས་སློབ་སྦྱོང་མཛད་དེ་སྟིང་ནས་དེ་ནས་ཁོང་དེའུ་ཐག་བཅད་དེ་ནས་ཀོན་སི་ཊི་ཊུ་ཨེན་ཨེ་སེམ་བྷི་ལི་དེའུ་ཁེ་ཏེ་ན་སྤེ་ཤལ་ཀྱག་ཞུ་ནོག། དེ་ནས་ཨི་ཙོགས་སི་རི་ལྗོངས་དེ་ནས་ན་ཡོད་ཀ་ནས་ས་སྐྱ་མི་རིགས་པ་འོ་ནི་ཕི་ཡ་དེ་ནས་ཡོང་ཅེས་ནི་དེ་ནས་རྒྱ་གར་རི་རྩ་ཁྲིམས་སོ་མའི་ནང་ཁོང་ཨ་ནི་སྐྱར་ཏེ་སོ་སོ་དེ་ནས་ཨ་ཟུག་ཞིག་ཡོང་དགོས་སོག་ཞུས་ཏེ་ཡོང་ལེ། དེ་ཕི་ཡ་དེ་ནས་ཀོན་སི་ཊི་ཊུ་ཨེན་ཨེ་སེམ་བྷི་ལི་ནང་ཁོ་དེ་ནས་མ་དེ་ནས་གྲོས་བསྡུར་ཆེན་མོ་སོང་སྐྱོད་ཀྱག་ཞུ་ནོག། དེ་ནས་མ་ནི་དམིགས་བསལ་ལི་དེ་ནས་ལྟ་བ་གཉིས་སི་ཀ་མ་གྲོས་བསྡུར་ཆེན་མོ་སྐྱོད་ཀྱག་ཞུ་ནོག། ལྟ་བ་གཅིག་པོ་དེ་ཟུག་ཞིག་ཡོད་ཀྱག་ཞུ་ནོག། ཀ་བས་ན་དེ་ནས་དེའུ་ཡོད་ཀྱག། དེ་ནས་ཨི་ཙོགས་སི་ས་སྐྱའི་མི་རིགས་ཀུན་དེ་ནས་ཁོང་རང་ཙ་པིག་སྤྱིར་བཏང་ངི་དེ་ནས་སྤྱི་ཚོགས་ནང་སོ་སོ་ཡིན་པ་སང་རྒྱ་གར་སྤྱིར་བཏང་སྤྱི་ཚོགས་ནང་སོ་སོ་ཡིན་པ་སང་ན་ཙ་པིག་ཞིག་སོ་སོ་ནང་སོ་སོ་ཞིག་ག་དེ་ནས་ང་ཏང་གཞུང་སྲུང་ཅོ་དགོས་ཤེས་ནོག། སིར་ཀ་འོན་དེ་ཙོགས་ཤིག་བོར་དགོས་ཤེས་ནོག་ཞུ་མཁན་ཅིག་གོང་ལེ། ཡང་ལྟ་བ་གཅིག་པོ་དེའུ་ཞིག་ཡོད་ཀྱག་ཞུ་ནོག། ཀ་བས་ན་དེའུ་ཡོད་ཀྱག། དེ་ནས་ཨི་ཙོགས་སི་ས་སྐྱའི་མི་རིགས་ཀུན་མང་སེ་དེ་ནས་སོ་སོ་ཞིག་ཅོས་ཏེ་ང་ཏང་བོར་ན་དེ་ནས་སྤྱིར་བཏང་ངི་རྒྱ་གར་དེ་དེ་ནས་ཨ་ཟུག་གི་ཅི་ལོ་ནས་རྒྱ་གར་སྤྱིའི་དེ་ནས་སྤྱི་ཚོགས་ནང་མཉམ་པོ་འདྲེས་ཐུབ་ཅེས་མ་ནོག། ཡང་དེ་ན་ཙོགས་ལ་ཁོང་ན་ཡར་རྒྱས་ཡོང་ཐུབ་ཅེས་མ་ནོག། དེ་ཕི་ཡ་ཁོང་ཙམ་ཉན་དེ་ནས་འདྲེས་བཅུག་ཅེས་སི་དེ་ནས་བརྩོན་འགྲུས་ཅོ་དགོས་ཤེས་ནོག་ཞུ་མཁན་ནི་དེ་ཙོགས་སི་དེ་ནས་ལྟ་བ་གཉིས་སི་ཀ་བགྲོ་གླེང་སྐྱོད་ཀྱག་ཞུ་ནོག། ད་དེ་ཙོགས་ལ་དེ་ནས་གྲོས་བསྡུར་མང་པོ་ཞིག་སོང་སྟེ་སྟིང་ནས་མཇུག་མ་བའི་ཀ་དེ་ནས་ཐག་བཅད་དེ་འོ་སྐྱོད་ཀྱག། དེ་ནས་ང་ཏང་རྒྱ་གར་རི་རྩ་ཁྲིམས་སོ་མའི་ནང་དེ་ནས་རྒྱ་གར་རི་རྩ་ཁྲིམས་སོ་མའི་ནང་དེ་ནས་ཁྲིམས་གྲངས་ 242, 244 སི་དེ་ནས་ཁག་གཉིས་པ་བའི་ནང་ཁུ་བ་ཡང་དེ་ན་ཙོགས་ལ་ལེའུ་དྲུག་པའི་ནང་ཁུ་བ་དེ་ནས་རྒྱ་གར་རི་དེ་ནས་བྱང་ཤར་ཕྱོགས་སི་དེ་ནས་ཡུལ་ལྗོངས་ཀ་བའི་ནང་ཁུ་བ་དེ་ནས་ང་ཏང་ས་སྐྱའི་མི་རིགས་ཀུན་ཡོད། དེ་འོ་ནི་ཕི་ཡ་དེ་ནས་བསྐྱར་ཏེ་དེ་ནས་དེ་ཙོགས་ལ་སོ་སོ་དེ་ནས་ཨ་ཟུག་ཅིག་མཛད་ཅེས་ང་ཏང་ལོ་རིག་མཛད་ཅེས་དེ་ཙོགས་སི་ཁྲིམས་ཤིག་མཛད་ཀྱག་ཞུ་ནོག། ད་དེ་སྟིང་ནས་ང་ཏང་གལ་ཏེ་ཨི་དེ་ནས་ལེའུ་དྲུག་པའི་རྒྱབ་ནས་དེ་ནས་ང་ཏང་དམིགས་གཞི་ཅི་ཡོད་ཀྱག། ལེའུ་དྲུག་པའི་རྒྱབ་ནས་དེ་ནས་ང་ཏང་ལེ་ཀུན་སློང་ཅི་ཡོད་ཀྱག་ཞུ་ན་དེ་ནས་ཚང་མའི་སང་གོ་མ་དེ་ནས་ཨི་བྱང་ཤར་ཕྱོགས་སི་དེ་ནས་ས་སྐྱའི་མི་རིགས་ཡོད་སའི་རི་ལྗོངས་ཀུན་ནི་ནང་ང་དེ་ནས་གཞུང་སྲིད་གྲ་སྒྲིག་པོ་སོ་སོ་རིག་ཙ་པིག་ཞིག་རྒྱ་གར་སྤྱི་ནང་མཉམ་པོ་མ་མཐུན་པའི་ཙིག་ཅིག་སོ་སོ་རིག་མཛད་ཅེས་སི་དེ་ནས་ཨ་ཟུག་དམིགས་བསལ་ལས་དེ་ནས་དེ་ཙོགས་སི་དོ་སྣང་ཞིག་ཨ་ཟུག་ཞིག་དེ་ཙོགས་སི་དམིགས་གཞི་ཞིག་ཡིན་ཀྱག་ཞུ་ནོག། དེ་ན་ཙོགས་ལ་དེ་ནས་ཨི་རི་ལྗོངས་ཀུན་ནི་ནང་ཁུ་བ་དེ་ནས་ས་སྐྱའི་མི་རིགས་པ་འོ་ནི་ཕི་ཡ་དེ་ནས་རང་དབང་རང་བཙན་ཅན་ནི་ཧ་ལེ་རང་དབང་ཅན་ནི་ཡང་ན་རང་སྐྱོང་ཅོ་ཉན་ཅེས་ཅན་ནི་དེ་ནས་གཞུང་གོ་མེན་ཅིག་བཙུགས་པ་ད་ཅེས་དེ་ནས་ཀ་བོ་བརྒྱུད་དེ་དེ་ནས་ཨི་ས་སྐྱའི་མི་རིགས་པ་འོ་ནི་ཁོང་རང་འོ་ནི་དེ་ནས་ང་ཏང་ས་སྐྱ་འདི་འགྲོ་ཡ་དེ་ན་ཙོགས་ལ་ཁོང་རང་ནག་ཚོགས་ཡིན་འགྲོ་ཡ་དེ་ན་ཙོགས་ལ་ང་ཏང་ཤེས་རིག་ཡིན་འགྲོ་དེ་ཙོགས་ཀུན་སྐྱོབ་ཉན་ཅེས་སི་བེ་དེ་ཙོགས་ཤིག་ལ་ཀྱག་ཞུ་ནོག། ཡང་དེ་ན་ཙོགས་ལ་ང་ཏང་ལེ་དེ་ནས་ཨི་ཙོགས་སི་རི་ལྗོངས་ཀུན་ནི་ནང་ཁུ་བ་དེ་ནས་ང་ཏང་གཞུང་གོ་མེན་ནང་མཉམ་པོ་གཞུང་སྲོལ་ནང་མཉམ་པོ་མཐུན་པའི་དེ་ནས་ཡང་གཞུང་རིག་བཙུགས་ཅེས་ས་ལ་ཀ་བ་ཀོ་པ་རེ་ཊིབ་པེ་ར་ལེལ་གོ་མེན་ཞུ་ནོག་ཧ་ལེ། དེ་ཙོགས་སི་དེ་ནས་ང་ཏང་ཅི་ཞུ་ནོག་མི་མང་མང་ལུགས་སི་དེ་ནས་རང་དབང་ཅན་ནི་དེ་ནས་གཞུང་ཞིག་བཙུགས་ཅེས་དེ་ནས་ཀ་བོ་བརྒྱུད་དེ་དེ་ནས་ཨི་ཙོགས་སི་དེ་ནས་ས་སྐྱའི་མི་རིགས་པ་འོ་ནི་ཁོང་རང་འོ་ནི་དེ་ནས་ངོ་རྟགས་པོ་དེ་ནས་སྟོང་མ་བཅུག་ག་ལ་སྐྱོབ་སྟེ་བོར་ཉན་ནི་ཧ་ལེ། དེ་ཙོགས་སི་དེ་ནས་སྣ་ཚོགས་སི་དེ་ནས་དམིགས་གཞི་རིག་ཡོད་ཀྱག། དེ་ཨི་ཨ་ཟུག་ལེའུ་དྲུག་པ་བོ་རྒྱ་གར་རི་རྩ་ཁྲིམས་སི་ནང་བཙུགས་ཅེས་སི་རྒྱབ་འོང་ནི། ད་ང་ཏང་དེ་སྟིང་ནས་རྒྱ་གར་རི་རྩ་ཁྲིམས་སི་ལེའུ་དྲུག་པ་ཁོ་ན་ནང་ཁུ་བ་ང་ཏང་ལྟ་ན་ཅི་ཞིག་ཡོད་ཀྱག། དེ་ནས་ཅི་དབང་ཆ་རིག་སལ་ཏེ་ཡོད་ཀྱག་དེ་ཙོགས་ང་ཏང་ཙ་པིག་ཞིག་སྤེ་ར། དེ་ནས་ང་ཏང་རྒྱ་གར་རི་རྩ་ཁྲིམས་སི་ལེའུ་དྲུག་པའི་ནང་ཧ་ལ་ལེའུ་དྲུག་པའི་དེ་ནས་སྤེ་ར་དང་པོ་བའི་ནང་ཁུ་བ་དེ་ནས་ཨོ་ཊོ་ནོ་མས་ཌིས་ཊིག་ནང་ཨོ་ཊོ་ནོ་མས་རི་ཇན་ཟེར་ནང་བཙུགས་ཅེས་སི་དེ་ནས་ཨ་ཟུག་ཞིག་ཡོད་ཀྱག་འོང་ལེ། དེ་ནས་རང་དབང་རང་བཙན་ཅན་ནི་དེ་ནས་རྫོང་ཞིག་ནང་རང་དབང་རང་བཙན་ཅན་ནི་དེ་ནས་ཡུལ་ལྗོངས་ཤིག་བཙུགས་ཅེས་སི་ཧ་ལ་ལེ། དེ་བའི་ནང་ཁུ་བ་དེ་ནས་དེ་ན་དེ་ནས་ང་ཏང་ག་བར་ནར་ལ་དེ་དབང་ཆ་སལ་ཏེ་ཀྱག་དེ་ཙོགས་སི་སོ་མ་བཙུགས་ཅེས་པོ་ཁ་ཟུག་ཞིག་བཙུགས་ཡིན་ཞུ་མཁན་འོང་ལེ། དེ་ནས་དེ་ན་ཙོགས་ལ་ང་ཏང་སྤེ་ར་གཉིས་པ་བའི་ནང་གཟིགས་ན་ཨི་ལེའུ་དྲུག་པ་བའི་དེ་ནང་ང་དེ་ནས་ཨི་ཙོགས་སི་རང་དབང་ཅན་ནི་དེ་ནས་ང་ཏང་ལེ་ཅི་ཟེར་ནོག་ལེ་རང་སྐྱོང་ཅན་ནི་དེ་ནས་ཨ་ཟུག་གི་ནང་ཌིས་ཊིག་ནང་རི་ཇན་ཀུན་ནི་ནང་ཁུ་བ་ཀའུན་སིལ་ཀུན་བཙུགས་ཅེས་སི་སྤེ་ར་ཞིག་ཡོད་ཀྱག་འོང་ལེ། ཨོ་ཊོ་ནོ་མས་ཌིས་ཊིག་ཀའུན་སིལ་ནང་ཨོ་ཊོ་ནོ་མས་ཌིས་ཊིག་ཨོ་ཊོ་ནོ་མས་རི་ཇན་ནལ་ཀའུན་སིལ་ཞིག་ནང་འོང་ལེ། ད་ཨི་ཀའུན་སིལ་ཀུན་ང་ཏང་ད་ཡང་དོ་སྣང་ཅོ་ཅེས་པོ་ཁག་ཅན་ཅིག་ལྟ་དགོས་ཤེས་ཁག་ཅན་དེ་ཡོད་ཀྱག། དེ་ནས་ང་ཏང་དག་ས་ང་ཏང་ཡོད་ཀ་ནི་དེ་ནས་ལ་དྭགས་རང་སྐྱོང་རི་ལྗོངས་ཡང་བསྐྱར་ཚོགས་པ་ནང་དེ་ནས་མ་ཁྱད་པར་མང་པོ་ཞིག་མེད་ཀྱག། ག་ཟུག་ཞིག་དེ་ནས་ག་ཟུག་ཞིག་ག་སྡོད་དེ་ཡོད་དེ་སི་ཊྲག་ཅར་ནང་དེ་ལྟ་ན་ང་ཏང་ལེ་སྐྱོད་པ། ཡིན་ནའང་དེ་ནས་ཨི་ཀའུན་སིལ་གཉིས་ཀའི་ནང་ཁུ་བ་ཨི་ཨོ་ཊོ་ནོ་མས་ཌིས་ཊིག་ཀའུན་སིལ་ཀ་བོ་ཁེ་ཏེ་ན་ང་ཏང་ལེའུ་དྲུག་པའི་ནང་ཡོད་དེ་ཡང་དེ་ན་ཙོགས་ལ་ང་ཏང་ལ་དྭགས་སི་དེ་ནས་ཀའུན་སིལ་ཡོད་དེ་གཉིས་ཀའི་ནང་ཁུ་བ་དེ་ནས་དབང་ཆའི་ནང་ཁུ་བ་མ་མང་པོ་ཁྱད་ཡོད་རིགས་ཅིག་ཡིན་ནའང་ཡོད་དེ་ཡང་ཡིན་ནོག། ཡིན་ནའང་དེ་ནས་ཡིན་ན་ཟུག་གི་དེ་ནས་ཙོགས་ཤིག་ཅེས་ཟེར་ན་ང་ཏང་ཀའུན་སིལ་བོ་དེའི་ནང་ནས་གྲས་ཏེ་ཁྱོང་མཁན་ཅིག་དེ་ནང་ནས་ང་ཏང་སྤེ་ཅོས་ཏེ་ང་ཏང་བཏང་མཁན་ཅིག་ཡིན་ནོག། སྐྱོད་པ་དེ་ནང་དེ་ང་ཏང་ པེ་ར་སབ་པེ་ར་ང་ཏང་6 ན་གཟིགས་ན་དེ་ནེ་དེ་ན་ག་ཝར་ནར་ལ་དབང་ཆ་སལ་ཏེ་ཡོད་ཁན་ནོག། དེ་ནེ་ཀ་ཟུག་ཞིག་ག་དེ་ནེ་འི་ཙོགས་སི་ཀའུན་སིལ་ཀུན་བཙུགས་ཨིན་ཡང་དེ་བོའི་དེ་ནེ་ཀ་དེ་བོའི་ཕི་ཡ་དེ་ནེ་ཁྲིམས་ཀ་ཟུག་ཞིག་ཅོ་ཨིན་དེ་བོ་ག་ཝར་ནར་ལ་ཡོད་ཀྱག། ཡང་དེ་ག་ཝར་ནར་ལ་དེ་ནེ་ཀ་ཟུག་ཀའུན་སིལ་ཅིག་དེ་ན་ལྗོངས་སི་ནང་ཁོ་སྔན་ལ་ཡོད་དེ་བོ་དེ་ཀུན་དེ་ཀའུན་སིལ་ནང་མཉམ་པོ་དེ་ནེ་གྲོས་བསྡུར་ཅོས་ཏེ་ཁོང་ནང་མཉམ་པོ་དེ་ནེ་སྤེ་ར་སལ་ཏེ་དེ་ཙོགས་ཤིག་ཅོ་ཅེས་སི་དེ་ནེ་དབང་ཆ་སལ་ཏེ་ཡོད་ནོག། དེ་ན་ཙོགས་སབ་པེ་ར་7ནང་ད་ལྟ་སི་ཀེ་ན་འི་ཀའུན་སིལ་ཀུན་ནི་ནང་ཁུ་བ་ཇབ་ནམ་ཞིག་ང་ཏང་འི་ཙོགས་སི་ཀའུན་སིལ་ཅིག་འདོད་ཨིན། དེ་ནེ་དེ་སྟིང་ནེ་བཙུགས་ཏེ་སྟིང་ནེ་དེ་ནེ་ཀའུན་སིལ་ཁོ་རང་བོ་ཀ་ཟུག་ཞིག་ཧྲུལ་ཨིན་ཞུ་ཁན་བོའི་ཀ་དེ་ནེ་ཀ་ཟུག་ཞིག་ཧྲུལ་ཨིན་ཞུ་ཁན་ནི་དེ་ཙོགས་སི་དེ་ནེ་ང་ཏང་ལོ་ཅོ་ཅེས་ས་ལ་དེ་ཙོགས་སི་དེ་ནེ་ཁྲིམས་ཅོ་ཅེས་པོ་དེ་ནེ་ཀའུན་སིལ་ཁོ་རང་དེ་ནེ་ཨ་ཟུག་ཞིག་དབང་ཆ་སལ་ཏེ་ཡོད་ཁན་ནོག། ཡང་དེ་ན་དེ་ནེ་ག་ཝར་ནར་རི་དེ་ནེ་གནང་བ་ཡོང་ཅེས་ཁག་ཅན་ཨིན་ཀྱག་ཁོང་ནེ། ད་ང་ཏང་ཡང་མ་ཁག་ཅན་ཅིག་པེ་ར་གསུམ་པ་བོའི་ནང་ཡོད་དེ་ནོག། ཀ་བོའི་ནང་དེ་ནེ་འི་ཙོགས་སི་ཀའུན་སིལ་ཀུན་ནི་ལ་ག་ཟུག་ག་ཟུག་དབང་ཆ་རིག་ཡོད་ཐ་ལེ། དེ་ནེ་རྩ་ཁྲིམས་ཅོ་ཅེས་སི་དབང་ཆ་ཡོད་ད་མེད་ཡང་ཡོད་ན་ཀ་ཟུག་ཞིག་ཡོད་ཞུ་ཁན་ནོག། ད་ཨིན་ན་དེ་ནེ་ཁྲིམས་ཅོ་ཅེས་སི་དབང་ཆ་ཞིག་ཞུས་ཏེ་ཡོད་དེ་ནོག། ཀ་བོའི་ནང་དེ་ནེ་ང་ཏང་ཁྲིམས་ཟེར་ན་ང་ཏང་ལོས་ནང་རེ་གུ་ལེ་ཤན་ཅོ་ཅེས་སི་སྤེ་ར་ཞིག་ཡོད་ཀྱག་ཁོང་ནེ། ད་ཨིན་ན་ང་ཏང་ཁོང་ན་དེ་ན་ཀ་ཙོགས་སི་ཁྲིམས་ཞིག་ཅོ་ཉན་ཅེས་སི་དེ་ནེ་དབང་ཆ་རིག་སལ་ཏེ་ཡོད་ཀྱག་ཞུ་ན། དེ་ནེ་སྤེར་ན་ང་ཏང་ས་ཀྱད་དེ་ཐོག་པའི་ཀ་ས་ཀྱད་པོ་རྒོ་ཅེས་ཨིན་འགྲོ་རྒོ་སྟེ་བཏང་ཅེས་ཨིན་འགྲོ་ཡ་ས་ཀྱད་པོའི་ན་ས་ཀྱད་པོ་ང་ཏང་ལག་ལེན་ན་ཁྱོང་ཅེས་ཨིན་འགྲོ་ཡ་ས་ཀྱད་དེ་སྐོར་ལ་ཉོ་ཚོང་འབྲེལ་ཏེ་ཨིན་འགྲོ་དེ་ཙོགས་ཀུན་ནི་ཀ་དེ་ནེ་ཨ་ཟུག་ཅོ་ཅེས་སི་རུལ་ཅོ་ཅེས་སི་ཧ་ལ་ལེ་ཁྲིམས་ཅོ་ཅེས་སི་དེ་ནེ་དབང་ཆ་རིག་སལ་ཏེ་ཡོད་ནོག། ཡང་དེ་ན་ཙོགས་ལ་ངས་དེ་ན་སྤེར་ན་ང་ཏང་ཀའུན་སིལ་ཁ་ཅིག་ན་ཌིས་ཊྲིཀ་ཀའུན་སིལ་ཁ་ཅིག་ན་སྤེར་ན་དི་མ་ཧ་སའོ་ནང་ཀར་བི་ཨང་ལོང་ཟེར་ར་ཙོགས་སི་དེ་ནེ་ང་ཏང་ཨ་སམ་མི་ན་ཡོད་ཁན་ནོག། དེ་ཙོགས་སི་ཀའུན་སིལ་ཀུན་ནི་ན་དེ་ནེ་ལེནཌ་ཨེ་ལི་ནེ་ཤན་ནི་ཀའང་དེ་ནེ་རུལ་ཛད་ཅེས་སི་དེ་ནེ་ཨ་ཟུག་རིག་དབང་ཆ་རིག་སལ་ཏེ་ཡོད་ཁན་ནོག་ལེ། ཀ་བོའི་ནང་དེ་ནེ་གལ་ཏེ་ས་སྐྱེས་མི་རིགས་པའི་དེ་ནེ་ས་ཀྱད་པོ་ཡ་ལ་ཡོད་ན་ཡ་ས་སྐྱེས་མི་རིགས་པའི་ས་ཀྱད་པོ་གཞན་མ་བཙོང་ཅེས་ནང་ཨ་ཟུག་ཉོ་ཅེས་ནང་ཨ་ཟུག་བཙོང་ཅེས་སི་ཅོ་ཅེས་སི་དེ་ཁྲིམས་ཁོ་སྐོར་པའི་ཀའང་དེ་ནེ་ཁྲིམས་ཅོ་ཅེས་སི་དབང་ཆ་སལ་ཏེ་ཡོད་ནོག་ལེ། ཡ་དེ་ན་ཙོགས་ལ་དེ་ནེ་ང་ཏང་ཨི་ཀའུན་སིལ་ཀུན་ནི་ལ་དེ་ནེ་ང་ཏང་ཊེགས་ཀུན་བསྡུ་ཅེས་སི་དེ་ནེ་དབང་ཆ་མ་མང་པོ་སལ་ཏེ་ཡོད་ནོག་ཧ་ལེ། སྤེར་ན་ང་ཏང་ལེ་ཉོ་ཚོང་སི་ཀ་ཊེགས་ཀལ་ཅེས་ཨིན་འགྲོ་ཡ་དེ་ན་ཙོགས་ལ་སི་ཀ་ཀལ་ཅེས་ཨིན་འགྲོ་ཡ་དེ་ན་ཙོགས་ལ་ང་ཏང་ལེ་དེ་ཙོགས་སི་ཀ་མང་པོ་ཞིག་ག་དེ་ནེ་ང་ཏང་ཊེགས་དེ་ནེ་ཀལ་ཅེས་སི་དེ་ནེ་དབང་ཆ་རིག་སལ་ཏེ་ཡོད་ནོག། ཀ་བོ་བརྒྱུད་དེ་དེ་ནེ་ཨི་ཀའུན་སིལ་ཀུན་དེ་ནེ་ང་ཏང་རྒྱུ་ནོར་རི་ཐོག་ནེ་དེ་ནེ་རང་དབང་ཅན་ཅིག་གྱུར་ཨིན། རྒྱུ་ནོར་རི་ཐོག་ནེ་རང་ཨ་ཟུག་གི་རང་སྐྱོང་ཅན་ཅིག་གྱུར་ཨིན་ཧང་ལེ། ཡ་དེ་ན་ཙོགས་ལ་ང་ཏང་ལེ་པེ་ར་10པའི་ནང་ཀོ་ལྟ་སེ་ཁེ་ན་མ་ཁག་ཅན་ཅིག་སྤེ་ར་ཅིག་ཏེ་ཡོད་དེ་ནོག། དེ་ནེ་ཨི་བོའི་ནང་དེ་ནེ་ཨི་བོ་དེ་ནེ་ཨི་ཙོགས་སི་རི་ལྗོངས་ཨ་ཟུག་གི་ས་སྐྱེས་མི་རིགས་ཡོད་སའི་རི་ལྗོངས་བོའི་ནང་ཀོ་ཡ་ཨི་ཙོགས་སི་ས་སྐྱེས་མི་རིགས་ཡོད་ཁན་ནི་དེ་ནེ་ཨི་ཙོགས་སི་ཌིས་ཊྲིཀ་ཀའུན་སིལ་ཀུན་ནི་ཡ་ཌིས་ཊྲིཀ་ཨོ་ཊོ་ནོ་མས་ཌིས་ཊྲིཀ་ཀུན་ནི་ནང་ཀོ་དེ་ནེ་ཚོང་ངི་ཐོག་ནེ་ཧ་ལ་ལེ་ཉོ་ཚོང་ངི་ཐོག་ནེ་ཨིན་འགྲོ་ཡ་དེ་ན་ཙོགས་ལ་པེ་ནེ་སྐྱེལ་ལེན་བཏང་ཅེས་སི་ཐོག་ནེ་ཨིན་འགྲོ་དེ་ཙོགས་ཀུན་ནི་ནང་ང་དེ་ནེ་ས་སྐྱེས་མི་རིགས་པ་མན་ཁན་ཕི་ལོག་གི་མི་ཀུན་ལ་དེ་ནེ་ཨི་ཙོགས་སི་ཌིས་ཊྲིཀ་ཀུན་ནི་ནང་ཀོ་ཨི་ཙོགས་ལ་ཉོ་ཚོང་སལ་ཅེས་ནང་དེ་ནེ་པེ་ནེ་ཐོག་ནེ་དེ་ནེ་ང་ཏང་ལེ་སྐྱབས་སྐྱེས་ཅོ་ཅེས་དེ་ཙོགས་སི་དེ་ནེ་ཅོ་མི་ཉན་ཅོས་སི་ཀ་ནང་ལ་ནམ་ཞིག་དེ་ནེ་ཨི་ཙོགས་སི་ཀའུན་སིལ་ཞིག་གི་དེ་ནེ་ང་ཏང་ལེ་ལག་ཁྱེར་ཞིག་མེད་འགྲོ། མེད་ན་དེ་ནེ་ཕི་ལོག་པའི་མི་ཞིག་སུ་ཞིག་ཡང་དེ་ནེ་ཨི་ཙོགས་ལ་ང་ཏང་ལེ་ཊྲེཌ་ཅོ་མི་ཉན་ཅེས་མ་ནི་ལེན་ཌིང་ཅོ་མི་ཉན་ཅེས་འོང་ལེ་ཉོ་ཚོང་ཅོ་མི་ཉན་ཅེས་སི་དེ་ནེ་དགག་བྱ་ཞིག་ཡང་སལ་ཏེ་ཡོད་དེ་ནོག། ཡ་དེ་ན་ཙོགས་ལ་ང་ཏང་ལེ་ཨི་ནང་ང་ཏང་ས་པེ་ར་ཟུག་པའི་ནང་ཀོ་སེ་ཀེན་ཌ་པའི་ནང་ཀོ་ཨི་ཙོགས་སི་བདེ་མོ་ཅོས་སེ་ཤད་དེ་ཡོད་དེ་ནོག་ལེ། དེ་ན་ཙོགས་ལ་ང་ཏང་ལེ་ད་ཨི་ཙོགས་སི་ང་ཏང་ཨ་ཟུག་གི་དབང་ཆ་མང་པོ་ཞིག་སལ་ཏེ་ཡོད་དེ་ནོག། ང་ཏང་ལེ་ཁྲིམས་ཅོ་ཅེས་སི་དབང་ཆ་རིག་ཨིན་འགྲོ། ཊེགས་བསྡུ་ཅེས་སི་དབང་ཆ་རིག་ཨིན་འགྲོ། ཡ་དེ་ན་ཙོགས་ལ་དགག་བྱ་རིག་བཏང་ཅེས་སི་དབང་ཆ་རིག་ཨིན་འགྲོ། ཨ་ལེ་དེ་ཙོགས་ཚང་མའི་ནང་ཀོ་དེ་ནེ་ས་ཅིག་འགྲིག་ཏེ་ཡོད་དེ་ནོག། དེ་ནེ་ག་ཝར་ནར་རི་དེ་ནེ་གནང་བ་ཡོང་དགོས་ཤེས་པོ་ཁག་ཅན་དེ་ནེ་ས་པེ་ར་ཐརཌ་པའི་ནང་ཀོ་མ་བདེ་མོ་ཅོས་ཏེ་ཤད་དེ་ཡོད་དེ་ནོག་ལེ། སལ་པོ་ཅོས་ཏེ་ཤད་དེ་ཡོད་དེ་ནོག། ཡ་དེ་ན་ཙོགས་ལ་ང་ཏང་ལེ་ཙམ་ཞིག་ང་ཏང་གཞུང་ངི་དེ་ནེ་འཛོམས་རེ་དེ་ནེ་ཨེཀ་ཊ་ཅིག་ཡ་ང་ཏང་ལེ་ཁྲིམས་ཤིག་ཅོ་དེ་བོ་ཁྱེར་ཏེ་ན་ཨི་ཙོགས་སི་ལྗོངས་ཀུན་ནི་ཀ་དེ་ནེ་ཁོ་རང་ཨ་ཟུག་གི་ཨོ་ཊོ་མེ་ཊི་ཀ་ལི་དེ་ནེ་ཨེབ་ལའི་ཅོ་མི་ཉན་ཅེས་ཡང་སྤེ་ར་ཡོད་དེ་ནོག། ད་ང་ཏང་དེ་སྟིང་ནེ་ཁག་གསུམ་པ་བོའི་ཀ་ང་ཏང་ཁག་བཞི་པ་བོའི་ཀ་ང་ཏང་ཨི་ཙོགས་སི་ཨི་ལེའུ་དྲུག་པའི་ནང་ཀོ་དེ་ནེ་རྒྱུན་ཆ་ཁྱོང་ཅེས་ཟེར་ན་དེ་རྒྱུན་ཆ་ཁྱོང་ཅེས་ཟེར་ནང་ཀོ་ཀ་ཟུག་ཀ་ཟུག་དེ་ནེ་ཚིག་ཀ་ཅིག་ཡོད་ཀྱག་དེ་བོའི་སྐོར་ལ་ཞིག་མོལ་ན། དེ་ནེ་ཞུ་ན་དེ་ནེ་ཨི་ང་ཏང་རྩ་ཁྲིམས་དགོངས་དོན་ནང་ཀོ་དེ་ནེ་རྒྱུན་ཆ་ཁྱོང་ཅེས་སི་དེ་ནེ་ཨ་ཟུག་ཞིག་ཡོད་དེ་ནོག་ལེ། རྒྱུན་ཆ་ཁྱོང་ཉན་ཅེས་ཡོད་དེ་ནོག། ཀ་ཟུག་ཞིག་གི་ཨ་ཟུག་ཞིག་ཨིན་ནང་ཀ་ཟུག་ཁྲིམས་གྲངས་སི་ཨིན་འགྲོ་ཀ་ཟུག་དེ་ནེ་ང་ཏང་ལེའུ་རིག་ཨིན་འགྲོ་དེ་བོ་ནེ་ནང་ཀོ། ད་ཨི་རྒྱུན་ཆ་ཁྱོང་ཅེས་སི་ནང་ཀོ་དེ་ནེ་རྒྱུན་ཆ་ཁྱོང་ཅེས་སི་དེ་ནེ་ཁྲིམས་ཨ་ཟུག་ཚིར་ཀ་དེ་ནེ་ཁ་ཅིག་ཡོད་དེ་ནོག། སྤེར་ན་སིམ་པལ་མེ་ཇོ་རི་ཊི་སི་པེ་ཤལ་མེ་ཇོ་རི་ཊི་ མདོར་བསྡུས་ཏེ་ཞུ་ན་མ་ནེ་ཆེན་མོ་ཆེན་མོ་ཏེ་ནེ་ཙོགས་སེ་སྣ་གསུམ་ཀྱག། Special majority plus ratification by the half of the state ཞུས་ཏེ། སོང་པ་འི་ཚིར་ཀ་གསུམ་པའི་ནང་ནེ་ཡོག་གི་ཏེ་ནེ་གཉིས་པོ་ཏེ་ནེ་ང་ཏང་རྒྱ་གར་རི་ཏེ་ནེ་རྩ་ཁྲིམས་སི་ཁྲིམས་གྲངས་ 368 ཏེ་ནང་ང་ཡོང་ནོག། ཡང་གོ་མའི་ཏེ་བོ་ཏེ་ནེ་ང་ཏང་ཏེ་ནང་ཡོང་ང་མ་ནོག་ཞུ་ནོག་ལེ། ད་ང་ཏང་སིམ་པལ་མེ་ཇོ་རི་ཊི་ཅི་ཨིན་ཀྱག་ཞུས་ཏེ་ཙ་པིག་ཞིག་སིམ་པལ་མེ་ཇོ་རི་ཊི་ཅི་ཨིན་ཀྱག་སྤེ་ཤལ་མེ་ཇོ་རི་ཊི་འི་ཚིར་ཀ་འོན་ཀ་ཟུག་ཡོད་ཀྱག་ཏེ་སྐོར་ལ་ཙ་པིག་ཞིག་མདོར་བསྡུས་ཏེ་བཤད་ཅེས་སི་གོ་ཤིས་ཅོ་ན་བརྩོན་འགྲུས་ཅོ་ན། ཏེ་ནེ་སིམ་པལ་མེ་ཇོ་རི་ཊི་ཞུ་ན་ཙམ་ཞིག་གི་ཏེ་ནེ་ང་ཏང་ལེ་འཛོམས་རེ་ཏེ་ནེ་འཐུས་མི་འཛོམས་ཏེ་ཡོད་ཡ་འདུག་སྟེ་ཡོད། ཏེ་ནང་ཏེ་ནེ་འཛོམས་རེ་ནང་ཀོ་འཛོམས་ར་འགྲུལ་ལེ་སྐྱིད་ལ་འདུག་སྟེ་ཡོད། ཏེ་གུན་ནི་ནང་ནེ་ཏེ་ནེ་བརྒྱ་ཐོག་ནེ་ 51 ཙོགས་པོ་ཡ་ལེ་ཕེད་དེ་སང་མང་ཙོགས་པོ་ལ་ཏེ་ནེ་ང་ཏང་སིམ་པལ་མེ་ཇོ་རི་ཊི་ཞུ་ཡོད་ཀྱག། ད་ཨིན་ནའང་ཅི་ཞུ་ནོག་ཟེར་ན་ང་ཏང་འཛོམས་ར་ཞིག་འཛོམས་ཅེས་སི་ཕི་ཡ་ཡང་འཛོམས་རེ་ལས་པོ་འགྲུལ་ཅེས་སི་ཕི་ཡ་བརྒྱ་ཐོག་ནེ་ 10 ཡོད་ན་འགྲིག་ག་ཞུ་ནོག་ལེ། བརྒྱ་ཐོག་ནེ་ 10 ཟེར་ན་ད་ང་ཏང་འཛོམས་ར་ཡོག་མའི་ནང་ཀོ་ཏེ་ནེ་ང་ཏང་ 545 ཏེ་ནེ་མེམ་བར་ཡོད་ན་ཏེ་བོའི་ནང་ནེ་བརྒྱ་ཐོག་ནེ་ 10 བོ་ 70 ཆ་ནོག་ལེ། ད་ཏེ་ 70 བོའི་ནང་ནེ་ཏེ་ནེ་ང་ཏང་ལྟས་ཏེ་ཁྱེར་ན་སིམ་པལ་མེ་ཇོ་རི་ཊི་ལྟས་ཏེ་ཁྱེར་ན་ཏེ་ནེ་མ་ནེ་ཉུང་སང་ཉུང་ཅོ་ན་ཏེ་ནེ་འཛོམས་ར་ཡོག་མའི་ནང་ཀོ་བ་ 29 ཧ་ལ་ལེ་མེམ་བར་ 29 ཡི་ཏེ་ནེ་ནང་བ་ཡོང་གོ་ཤེས། ཏེ་ནེ་འཛོམས་ར་ལྐོག་མའི་ནང་ཀོ་ཉུང་སང་ཉུང་ཅོ་ན་མེམ་བར་ 14 ཏེ་ནེ་ནང་བ་ཡོང་གོ་ཤེས། ཁ་ཚང་ཆ་ཀྱག་སིམ་པལ་མེ་ཇོ་རི་ཊི་ན་ཡུ་མ་ལྷ་མོ་ཙོགས་པོ་ཨིན་ཀྱག་ལེ། ཏེ་ཏེ་སང་ཏེ་ནེ་ཙ་པིག་ཞིག་ཀག་ས་ཙོགས་སེ་ཏེ་ནེ་འགྱུར་བ་ཁྱོང་ཅེས་སི་ཏེ་ནེ་ཚིར་ཀ་བོ་ཏེ་ནེ་སྤེ་ཤལ་མེ་ཇོ་རི་ཊི་ཨིན་ཀྱག། ཀ་བོའི་ནང་གོ་མ་ཏེ་ནེ་ང་ཏང་ཙམ་ཞིག་འཛོམས་རེ་ཙམ་ཞིག་གི་ཨ་ཟུག་ཡོད་ཧ་ལ་མེམ་བར་ཡོད་སྡོམ་དོ་ཙམ་ཞིག་ཡོད། ཏེ་བོའི་ཏེ་ནེ་བརྒྱ་ཐོག་ནེ་ 50 སང་མང་ཡོང་གོ་ཤེས། ཕེད་དེ་སང་མང་ཡོང་གོ་ཤེས། ཏེ་ནེ་ཏེ་ཕེད་དེ་སང་མང་ཡོད་ཁན་བོའི་ནང་ནེ་ཏེ་ནེ་ 2/3 མེ་ཇོ་རི་ཊི་བོ་ཡོང་གོ་ཤེས། ཀ་བོ་ཀ་མེམ་བར་གུན་ཏེ་ནེ་འཛོམས་ཏེ་ཏེ་བོའི་ནང་ནེ་ 2/3 མེམ་བར་ཡོང་གོ་ཤེས་པོ་ཁ་ཚང་ཆ་ཀྱག། ཏེ་བོའི་ནང་ང་ཏང་ལྟས་ཏེ་ཁྱེར་ན་ཏེ་ནེ་འཛོམས་ར་ཡོག་མའི་ནང་ཀོ་ཉུང་སང་ཉུང་ཅོ་ན་ཏེ་ནེ་མེམ་བར་ 182 ཙོགས་ཤིག་ནང་བ་ཡོང་གོ་ཤེས། ཏེ་ན་ཙོགས་འཛོམས་ར་ལྐོག་མའི་ནང་ཀོ་ཉུང་སང་ཉུང་ཅོ་ན་ཏེ་ནེ་ 83 ཙོགས་ཤིག་ནང་བ་ཡོང་གོ་ཤེས། ཁ་ཚང་ཆ་ཀྱག་ཨི་ཙོགས་སྤེ་ཤལ་མེ་ཇོ་རི་ཊི་ནང་ཡོང་། ཏེ་ན་ཙོགས་ང་ཏང་ཐར་ཌ་པོ་ཁྱེར་ན་ང་ཏང་གསུམ་པ་ང་ཏང་ཨ་ཟུག་པོ་ཚིར་ཀ་བོ་ཞུ་ན་ special majority plus ratification of the half of the state. ཀ་བོའི་ནང་ཏེ་ནེ་གཉིས་པ་བོའི་ནང་ཀོ་སྤེ་ཤལ་མེ་ཇོ་རི་ཊི་ནང་ཀ་ཟུག་ཞིག་གི་ཏེ་ནེ་ངོ་སྡོམ་ཡོང་ཀ་ཟུག་ཞིག་གི་ངོ་སྡོམ་ཡོད། ཏེ་བོ་ནན་མ་ཏེ་བོའི་ཀ་ཏེ་ནེ་ཙམ་ཞིག་ང་ཏང་ཡུལ་ལྗོངས་ཡོད་ཧ་ལ་ད་ཙམ་ཞིག་ང་ཏང་ལེ་རྒྱལ་ཁབ་ཡོད། ཡང་ན་ལེ་རྒྱལ་ཁབ་ཡོད་ཏེ་ཚང་མའི་རྒྱལ་ཁབ་ཚང་མའི་ནང་ནེ་ཕེད་པའི་སང་མང་ཙོགས་པ་དཔེར་ན་ང་ཏང་དག་ས་རྒྱལ་ཁབ་ 29 ཡོད་ཀྱག། ད་ཏེ་བོའི་ནང་ནེ་དཔེར་ན་ང་ཏང་ 15 ཙོགས་ཤིག་གི་ཉུང་སང་ཉུང་ཅོ་ན་ 15 ཙོགས་ཤིག་ནང་བ་ཡོང་གོ་ཤེས་པོ་ཁ་ཚང་ཆ་ཀྱག། ཏེ་བོ་ང་ཏང་ special majority plus ratification of the half of the state ཀ་བོ་ཚང་མ་སང་ཁག་ཤོས་པོ་ཨིན་ཀྱག་ལེ། ད་ང་ཏང་ཨི་རྩ་ཁྲིམས་སི་ཏེ་ནེ་ལེའུ་དྲུག་པའི་ནང་ཀོ་ཏེ་ནེ་ཀ་ཟུག་ཞིག་ཁྱོང་ཉན་ཅེས་ཡོད་ཀྱག་ཡོད་ཀྱག་ག་ཁྱོང་ཉན་ཅེས་ཡོད་ཀྱག་ཡ་ཀ་ཟུག་ཞིག་ཡོད་ཀྱག་ཞུ་ན། ཏེ་ནེ་ང་ཏང་རྩ་ཁྲིམས་གུམ་དེ་ནང་གཟིགས་ན་ཏེ་ནེ་ང་ནེ་སྐྱར་ཏེ་སོ་སོ་ཞིག་ཏེ་ནེ་ང་ཏང་ཨི་ལེའུ་དྲུག་པའི་ནང་ཀ་ཟུག་ཞིག་འགྱུར་བ་ཁྱོང་ཉན་ཅེས་ཏེ་ཏེ་ཙོགས་སེ་ཚིར་ཀ་ཞིག་ཏེ་ནེ་མ་སྐྱར་ཏེ་ཏེ་ན་ང་ཏང་ཤད་དེ་མེད་ཀྱག་འོ། ཨིན་ནའང་ཏེ་ནེ་རྩ་ཁྲིམས་སི་ལེའུ་དྲུག་པ་ཁོ་རའི་ནང་ཀོ་ཏེ་ནེ་ང་ཏང་ལྟས་ཏེ་ཁྱེར་ན་སྤེ་ར་ཏེ་ནེ་ 21 པའི་ཏེ་ནེ་ཁག་པོ་ཁག་དང་པོའི་ནང་ཀོ་ཏེ་བོ་ཞུས་ཏེ་ཀྱག། ཏེ་ནེ་ང་ཏང་རྒྱ་གར་རི་གཞུང་འཛོམས་རེ་ལ་ག་ཏེ་ཙོགས་སེ་དབང་ཆ་ཡོང་ཨིན། ཏེ་ནེ་ཨི་ཏེ་ནེ་ལེའུ་དྲུག་པའི་ནང་ཀོ་ག་ཏེ་ནེ་ཅི་ཞིག་འགྱུར་བ་ཁྱོང་གོ་ཤེས་ཟེར་ན་ཏེ་བོའི་ནང་ནན་མ་ཅོ་གོ་ཤེས་ཟེར་འགྲོ་ཡ་ཏེ་བོའི་ནང་ཀོ་ག་ཙ་པིག་ཞིག་འགྱུར་བ་ཁྱོང་གོ་ཤེས་འགྲོ་ཡ་ཏེ་བོའི་ནང་ནེ་ཁག་ཁ་ཅིག་ཏེ་ནེ་ང་ཏང་འཐེན་གོ་ཤེས་ཟེར་འགྲོ་ཟེར་ར་ཙོགས་ལ་ཏེ་ཙོགས་སེ་འགྱུར་བ་ཁྱོང་ཅེས་སི་ཏེ་ནེ་ཁྱོང་ཉན་ཅེས་སི་ཏེ་ནེ་དབང་ཆ་ཞིག་སལ་ཏེ་ཡོད་དོ་ནོག། སལ་པོ་ཏེ་ནེ་ཏེ་བོའི་ནང་ཤད་དེ་ཡོད་དོ་ནོག། ད་ཏེ་ནེ་ཏེ་ན་བོའི་ཏེ་ནེ་ང་ཏང་ཏེ་ན་སྤེ་ར་བོའི་ཏེ་ནེ་གཉིས་པ་ས་སྤེ་རའི་ནང་ང་ཏང་གཟིགས་ན་ཏེ་ནེ་ཏེ་ན་ཏེ་བོ་མོལ་ཏེ་ཡོད་དོ་ནོག། ཏེ་ནེ་ཨི་འཛོམས་ར་བ་ཏེ་ནེ་དབང་ཆ་སལ་ཏེ་ཡོད་ཁན་ནི་དབང་ཆ་སལ་ཏེ་ཡོད་ཁན་བོ་འགྱུར་བ་ཁྱོང་ཅེས་སི་དབང་ཆ་སལ་ཏེ་ཡོད་ཁན་བོ་ཏེ་ནེ་ཏེ་བོའི་ནང་བཞིན་ཏེ་ནེ་འགྱུར་བ་གལ་ཏེ་སི་འཛོམས་རེ་ཁྱོང་བ་ན་ཏེ་འགྱུར་བ་བོ་ཏེ་ནེ་རྒྱ་གར་རི་རྩ་ཁྲིམས་སི་ཏེ་ནེ་ཁྲིམས་གྲངས་ 368 ཏེ་ནང་ང་ཏེ་ནེ་མི་ཐི་ཞུས་ཏེ་ཏེ་ནེ་ཏེ་ཙོགས་སེ་སལ་པོ་ཞུས་ཏེ་ད་ཅི་ནང་མ་ནང་ང་ཏང་ཏེ་ཟུག་ཞིག་ཧ་གོ་ཐུབ་འདུག་ཧ་ལ་ལེ། ཏེ་ནེ་གལ་ཏེ་ལེའུ་དྲུག་པའི་ནང་ཀོ་ཏེ་ནེ་འགྱུར་བ་ཁྱོང་ཅེས་ཟེར་ན་ཏེ་བོ་ང་ཏང་ཁྲིམས་གྲངས་ 368 ཏེ་ན་མན་ཁན་བོ་ང་ཏང་ཧ་གོ་རུ་ཅིག་པ་ལེ། གཉིས་པ་ཁྱེར་ཏེ་ན་ང་ཏང་ཁྲིམས་གྲངས་ཨ་ཟུག་གི་ནང་ང་ཏང་ཅི་ཟེར་ནོག་ལེ། ང་ཏང་ལེའུ་དྲུག་པའི་ནང་ང་ཏང་འགྱུར་བ་ཁྱོང་ཅེས་ཟེར་ན་ཏེ་ནེ་ཏེ་བོ་འཛོམས་ར་ཏེ་ནེ་ཁྱོང་ཉན་ན་ཀྱག། འཛོམས་ར་ཏེ་ཙོགས་སེ་ཅོ་ཉན་ན་ཀྱག། ང་ཏང་སིམ་པལ་མེ་ཇོ་རི་ཊི་ནང་མཉམ་པོ་ཡ་ཏེ་ན་ཙོགས་ལ་ང་ཏང་ཏེ་ནེ་ང་ཏང་ད་ལྟ་སྟེ་ཁྱེར་ན་ང་ཏང་ལེ་གལ་ཏེ་སི་ཙོགས་ལ་ང་ཏང་ལེའུ་དྲུག་པ་ཙོགས་ཤིག་ནང་ཀོ་སོ་མ་ཏེ་ནེ་ལྗོངས་ཤིག་ང་ཏང་ཐུ་ཅེས་ཟེར་འགྲོ་སྤེར་ན་ང་ཏང་ལ་དྭགས་ཙོགས་ཤིག་ཐུ་ཅེས་ཨིན་འོ་ཤེས་སི་སྤེ་ར་ཏང་ད་ཏེ་ནེ་ཏེ་བོའི་ནང་ཀ་ཟུག་ཞིག་ཡོང་གོ་ས་ཀྱག། ཏེ་ནེ་ང་ཏང་ཨི་ཙོགས་ལ་ང་ཏང་ཙ་པིག་ཞིག་ཨ་ལ་ལེ་ཙ་པིག་ཞིག་སྦྱོང་ཅོ་ཅེས་ནང་ཏེ་ཙོགས་ལ་ང་ཏང་ལེ་མཁས་པ་གུན་ནང་མཉམ་པོ་བགྲོ་གླེང་ཅོས་ཏེ་ཏེ་ཀ་ནེ་ང་ཏང་ཏེ་ཟུག་ཞིག་ཙ་པིག་ཞིག་ཧ་གོ་རུག་གི་ཏེ་ནེ་ ཨི་ཙོགས་མཛད་ཅེས་ཡིན་ན་ཏེ་ཚང་མའི་སང་གོ་མ་ཏེ་ནེ་ང་ཏང་ཏེ་ནེ་རྒྱ་གར་རི་པྲེ་སི་ཌེནཊ་ཧང་ལེ་རྒྱ་གར་རི་སྲིད་འཛིན་ནེ་ཏེ་ནེ་གོ་མ་རྒྱ་གར་རི་སྲིད་འཛིན་ནེ་ཕྱོགས་ནེ་ཏེ་བཀའ་ཤོག་ཞིག་ཡོང་དགོས་ཤེས་ས་ལེ། རྒྱ་གར་རི་སྲིད་འཛིན་ནེ་ཨོར་ཌར་ཞིག་ཡོང་དགོས་ཤེས། ཏེ་ནེ་ཨི་ཙོགས་སི་ཇ་ག་ཞིག་ཏེ་ནེ་ཨི་སིགས་ཤེ་ཌུལ་ལི་ནང་གོ་ཡང་ན་ང་ཏང་ལེའུ་དྲུག་པའི་ནང་གོ་ཨིན་ཀླུཌ་ཅོ་དགོས་ཤེས་ཡིན་ནོག་ཞུ་ཁན་ནི་ཨོར་ཌར་ཞིག་ཡོང་དགོས་ཤེས། ཏེ་ཨོར་ཌར་བོ་ཡོངས་ཏེ་སྟིང་ནེ་ཏེ་ནེ་འཛོམས་རེ་ཏེ་ནེ་ཨེཀཊ་ཅིག་པཱས་ཅོས་ཏེ་ཏེ་ན་ཙོགས་ལ་ཏེ་ནེ་ཨི་ཙོགས་སི་ཡུལ་བོ་ཏེ་ནེ་ང་ཏང་ལྗོངས་པོ་ཨིན་ཀླུཌ་ཅོ་ཉན་ན་ཀྱག་ལེ། སིམ་པལ་མེ་ཇོ་རི་ཊི་ནང་ཉམ་པོ་ཅོ་ཉན་ན་ཀྱག། ཡང་ཏེ་སྟིང་ནེ་གལ་ཏེ་ཏེ་ཙོགས་སི་ཏེ་ནེ་ཨེཀཊ་ཅིག་པཱས་ཆ་ན་འཛོམས་རེ་པཱས་ཅོ་ན་ཏེ་ནེ་ཨིན་ཀླུཌ་སོང་སྟེ་སྟིང་ནེ་ཏེ་ནེ་ང་ཏང་རྩ་ཁྲིམས་སི་ནང་གོ་ཙམ་ཞིག་ཏེ་ནེ་ང་ཏང་ཅི་ཟེར་ནོག་ཚིགས་ནང་ཏེ་ཙོགས་སི་ནང་གོ་གྱུར་བྱ་ཁྱོང་ཅེས་ཡིན་ན་ཏེ་ནེ་ཏེ་བོ་གྱུར་བྱ་བོ་ཏེ་ནེ་ང་ཏང་རྒྱ་གར་རི་རྩ་ཁྲིམས་སི་ཁྲིམས་གྲངས་ 368 ཏེ་ནང་བཞིན་ཏེ་ནེ་ཏེ་ཙོགས་ལ་ཅོ་ཉན་ན་ནོག་ཞུ་ཁན་བོ་ཙ་པིག་ཞིག་ང་ཟུག་གི་ནང་བཞིན་སློབ་སྦྱོང་ཙ་པིག་ཞིག་ཅོ་ཁན་ནི་ནང་བཞིན་ཏེ་ཞིག་ཧ་གོ་རུ་ཞུ་ཅེས་ཡིན་ཡ་ལེ། ཨ་ཤོད་པ་ཏེ་ནེ་སུ་ཞིག་ག་ཏེ་ནེ་གལ་ཏེ་ཡིན་ན་ཏེ་ནེ་ ཨོ་ཙ་པིག་ཇུ་ལེ་ཞིག་སངས་རྒྱས་ལེ། ཇུ་ལེ་སངས་རྒྱས་ལེ། ཏེ་ནེ་ད་ཨི་སྟིང་ནེ་ངས་ས་བ་ལེ་ཞུ་བ་ཕུལ་ཡིན། ཏེ་ནེ་ཁོང་ངི་ཕིཕ་ཤེ་ཌུལ་ལི་སྐོར་ལ་ཏེ་ནེ་ཨི་ཀ་པྲེ་ཛེན་ཊེ་ཤན་ཞིག་སལ་ཅེས་ལེ། ཨས་ལམ་ཨ་ལེ་ཀུམ་ཨེན་ཇུ་ལེ། དེ་རིང་ངས་ཨི་ཕིཕ་ཤེ་ཌུལ་ལི་སྐོར་ལ་ཙ་པིག་ཞིག་ཌིས་ཀས་ཅོ་ཡིན་ལེ། ཕིཕ་ཤེ་ཌུལ་བོ་རྒྱ་གར་རི་རྩ་ཁྲིམས་སི་ཨར་ཊི་ཀལ་ 244 ཀློ་ཟ་ 1 ནི་ཁག་ཅིག་ཡིན་ནོག་ལེ། ང་ཏང་ཨི་ཕིཕ་ཤེ་ཌུལ་བོའི་ཧིས་ཊོ་རི་ཀལ་ཀོན་ཊེགསཊ་བོ་ཙ་པིག་ལྟ་ན། ཕིཕ་ནང་སིགས་ཤེ་ཌུལ་གཉིས་ཀ་རྒྱ་གར་རི་ཀོན་སི་ཊི་ཊུ་ཨེནཊ་ཨེ་སེམ་བྷི་ལི་མ་ཌིས་ཀ་ཤན་མང་པོ་ཅོས་ཏེ་ 5th to 7th September 1949 ནི་ནང་གཞུང་ཞིག་ག་པཱས་ཅོ་རུག་ཧ་ལ་ལེ། ནེ་ཕན་ལ་ཨི་ཕིཕ་ནང་སིགས་ཤེ་ཌུལ་གཉིས་ཀ་རྒྱ་གར་རི་ཀོན་སི་ཊི་ཊུ་ཤན་ནི་མ་ཅན་ཅིག་གྱུར་འདུག་ལེ། རྒྱ་གར་རི་ཀོན་སི་ཊི་ཊུ་ཨེནཊ་ཨེ་སེམ་བྷི་ལི་ཊྲའི་བལས་གུན་ནི་ཕི་ཡ་ཊུ་པྲོང་ཌ་པོ་ལི་སི་ཞིག་ཕོ་ལོ་ཅོ་རུག་ལེ། Identity based isolation ནང་ development based integration. མི་ནིང་ཅི་ནོག་མོལ་ན། ཊྲའིབས་གུན་ནི་ཨའི་ཌེན་ཊི་ཊི་བོ་སྐྱོབ་ཅེས། At the same time ཁོང་གུན་ལར་ཇར་ཨིན་ཌི་ཡན་སོ་སའི་ཊི་ནང་ང་ང་ཏང་ཨིན་ཊི་གྲེ་ཊ་ཅོ་ཅེས་སི་ཀོ་ཤིཤ་ཅོ་ཅེས་ཏ་ཀི་ཨི་ཊྲའིབས་གུན་ནི་ཡང་ཌེ་ཝེ་ལོབ་མེནཊ་ཆེན་ཧ་ལ་ལེ། ད་ཨི་ཕིཕ་ཤེ་ཌུལ་བོ་ཅོ་ཅེས་སི་དོན་དག་བོ་ཅི་ཡིན་ཀྱག་ཡ། ཏེ་རྒྱབ་ནེ་ཨིན་ཊེན་ཤན་བོ་ཅི་ཡིན་ཀྱག་མོལ་ན། ཨི་ཚང་མ་སང་ཧན་ལ་ད་ཕིཕ་ཤེ་ཌུལ་བོ་གོ་ཝར་མེནཊ་ཏི་ཊྲའི་བལས་གུན་ནི་ཀལ་ཅར་ཁོ་ནི་ཨེ་ཇུ་ཀེ་ཤན་ནང་ཁོ་ནི་ཨི་ཀོ་ནོ་མིག་ཨིན་ཊ་རེསཊ་གུན་སྐྱོབ་ཅེས་སི་ཕི་ཡ་ཏེ་གུན་པྲོ་ཊེཀཊ་ཅོ་ཅེས་སི་ཕི་ཡ་ཟེར་ནོག་ལེ། ཁོང་ལ་ཨི་ཀུ་ཝ་ལི་ཊི་པྲོ་ཝའིཌ་ཅོ་ཅེས་ཡ་ཁོང་ཉམ་པོ་ཡ་པེས་མི་ཆ་ཅེས་ནང་ཁོང་གུན་ནི་རའིཊས་གུན་ཨེགས་པ་ལོའིཊ་མི་ཆ་ཅེས་སི་ཕི་ཡ་ཅོས་ཏེ་ནོག་ལེ། ཕིཕ་ཤེ་ཌུལ་བོ་ཤེ་ཌུལ་ཨེ་རི་ཡ་སི་གཞུང་ཧྲུལ་ལེ་ཕི་ཡ་ཅོས་ཏེ་ནོག་ལེ། ཀ་ཀ་སི་ཊེཊས་གུན་སིགས་ཤེ་ཌུལ་ལི་ནང་ཡོང་བ། That is four states. མན་ཏེ་ཨིན་ཌི་ཡ་ནང་ཡང་ཀ་རོ་ཤེ་ཌུལ་ཊྲའིབས་ནང་ཤེ་ཌུལ་ཨེ་རི་ཡ་ཡོད་ན་ཏེ་ཇ་ག་གུན་ནི་ཀ་ཕིཕ་ཤེ་ཌུལ་ལ་གུ་ཆ་རུག། ད་ཤེ་ཌུལ་ཨེ་རི་ཡ་བོ་ཅི་ཨིན་ནོག་མོལ་ན། ཚང་མའི་སང་ཧན་ལ་ང་ཏང་ཨི་བོ་ཨི་ཏུ་བོར་ཤེས་ཁག་ཅན་ཨིན་ནོག་ལེ། ཀི་ཤེ་ཌུལ་ཨེ་རི་ཡ་བོ་ཌི་ཀི་ལེར་ཅོ་ཅེས་སི་པ་ཝར་བོ་པྲེ་སི་ཌེནཊ་ལ་ཡོང་འདུག་ཧ་ལ་ལེ། ཨེནཌ་པྲེ་སི་ཌེནཊ་ལ་ཨི་པ་ཝར་བོ་ཡོང་འདུག་ལེ། ཀི་ཁོ་ནི་ཏེ་ཤེ་ཌུལ་ཨེ་རི་ཡ་བོའི་སའིཛ་བོ་ཨིན་ཀྲི་སི་ཡ་ཌི་ཀྲི་སི་ཅོ་ཨིན་ལེ། ང་ཏང་ཨི་ཕིཕ་ཤེ་ཌུལ་ལི་བེར་ཨེཀཊ་བོ་ལྟ་ན་ཏེ་བོའི་ནང་ཁོ་ཅི་ཅི་བྲིས་ཏེ་འདུག་ད་ཙ་པིག་ལྟ་ན་ཕིཕ་ཤེ་ཌུལ་ལི་ཨེ་རི་ཡས་གུན་ནི་ནང་ང་ལས་བོ་ཀ་ཟུག་གི་འགྲུལ་ལ་ནོག་ཏེ་བོ་ཙ་པིག་ཨེགས་པི་ལེན་ཅོས་ཏེ་འདུག་ཧ་ལ་ལེ། ཚང་མའི་སང་ཧན་ལ་ཁག་ཅན་བོ་ཕིཕ་ཤེ་ཌུལ་ལི་ནང་འདུག་ལེ་གོ་ཝར་ནར་རི་རོལ་བོ་ལེ། སི་ཊེཊ་ཏི་གོ་ཝར་ནར་བོའི་ལོ་གཞུང་ཡང་ན་པྲེ་སི་ཌེནཊ་ཏི་ལ་ཨོར་ཌར་བཏང་ན་ཤེ་ཌུལ་ཨེ་རི་ཡ་གུན་ནི་ཨེཌ་མི་ནིས་ཊྲེ་ཤན་ནི་རི་པོརཊ་ཅིག་པྲེ་སི་ཌེནཊ་ལ་སབ་མིཊ་ཅོ་རུག་ལེ། ཏེའོ་ནང་ཨི་ཕིཕ་ཤེ་ཌུལ་ལི་ནང་ཡུ་ནི་ཡན་གོ་ཝར་མེནཊ་ཏི་ཨེག་ཟེ་ཀིའུ་ཊིབ་པ་ཝརས་གུན་ནང་ཨེགས་ཊེནཌ་ཆ་རུག་ལེ། པེ་ར་གྲཱཕ་ 4 ཨོཕ་ང་ཏང་ཨི་ཕིཕ་ཤེ་ཌུལ་ལྟ་ན་ཏེ་བོའི་ནང་བྲིས་ཏེ་འདུག་ལེ་ཀི་ཧར་ཤེ་ཌུལ་ཨེ་རི་ཡའི་ནང་ཊྲའིབས་ཨེཌ་ཝའི་ཟ་རི་ཀའུན་སིལ་ཅིག་སེཊ་ཨཔ་ཅོ་དགོས་ས་ནོག་ཟེར་ཏེ་ཡོང་འདུག་ལེ། ཏེའོ་ནང་ཏེ་ཊྲའིབས་ཨེཌ་ཝའི་ཟ་རི་ཀའུན་སིལ་གུན་ནི་ནང་མེམ་བརས་གུན་ 20 ཞིག་བོར་ཏེ་འདུག་ཧ་ལ་ལེ། ཁོང་ནི་ནང་ནེ་ 75% བོ་ཏེ་མེམ་བརས་གུན་ནི་ནང་ནེ་ཏེ་ན་སི་ཊེཊ་ཏི་སི་ཊེཊ་ལེ་ཇིས་ལེ་ཊིབ་ཨེ་སེམ་བྷི་ལི་མེམ་བརས་ཡོང་དགོས་ས་ནོག་ཟེར་ཏེ་འདུག་ལེ། གོ་ཝར་ནར་རི་རོལ་བོ་ཕིཕ་ཤེ་ཌུལ་ལི་ནང་ང་མ་ཨིམ་པོར་ཊེནཊ་ཅིག་འདུག་ངས་ཧ་ལམ་ཟེར་ཕིན་ལེ། ད་གོ་ཝར་ནར་རི་ལག་པ་ཝར་ཅི་ཅི་འདུག་ང་ཏང་ལྟ་ན་གོ་ཝར་ནར་རི་ལག་པ་ཝར་མ་མང་པོ་འདུག་ཧ་ལ་ལེ། ཊྲའིབས་ཨེཌ་ཝའི་ཟ་རི་ཀའུན་སིལ་ལི་མེམ་བརས་གུན་ཀ་ཟུག་གི་ཨ་པོའིནཊ་ཅོ་ཨིན་ཏེ་བོ་ཌི་སའིཌ་ཅོ་ཅེས། ནམ་བར་བོ་ཕླག་ཅུ་ཨེཊ་ཆ་ཤེས་ཅེས་ཡོང་འདུག་ཡ་ལ་ལེ་སའིཛ་ཧི་སབ་སེ། ཏེ་ནེ་ཊྲའིབས་ཨེཌ་ཝའི་ཟ་རི་ཀའུན་སིལ་ལི་ཅེར་མེན་བོ་སུ་ཅོ་ཨིན་ཏེ་བོའང་ཌི་སའིཌ་ཅོ་ཉན་ཅེས་སི་པ་ཝར་གོ་ཝར་ནར་རི་ལ་ཡོང་འདུག། ཊའིབས་ཨེཌ་ཝའི་ཟ་རི་ཀའུན་སིལ་ལི་མི་ཊིང་གུན་ནི་པྲོ་སི་ཇར་བོ་ཀོག་ཤ་ཌུལ་གོས་ས་ནོག་པང་ཌི་སའིཌ་ཅོ་ཅེས་སི་པ་ཝར་བོ་ན་ག་བར་ནར་ལ་ཡོང་དུག་ཧ་ལ་ལེ། ཕིཕ་ཤེ་ཌིའུལ་ལི་ཡང་ཁག་ཅན་པཱརཊ་ཅིག་ཅི་དུག་མོལ་ན་ག་བར་ནར་རི་ལ་ཨི་པ་ཝར་བོ་ཡོད་ཅེས་པོ་མ་ཁག་ཅན་ཅིག་དུག་ལེ། ཀི་ཁོ་ནི་ཌི་སའིཌ་ཅོ་རུག་ཡུ་ནི་ཡན་གོ་ཝར་མེནཊ་ཏི་ལོ་ཞིག་ཡ་སི་ཊེཊ་གོ་ཝར་མེནཊ་ཏི་ལོ་ཞིག་འོ་ཏེ་ཕིཕ་ཤེ་ཌིའུལ་ཨེ་རི་ཡ་བོའི་ནང་ཨ་པ་ལའི་ཆེ་ན་མི་ཆ་ཟེར་ཁན་བོ་ཧ་ལ་ལེ། ཌི་སའིཌ་ཅོ་ཅེས་སི་པ་ཝར་བོ་ག་བར་ནར་རི་ལ་དུག་ལེ། ཕིཕ་ཤེ་ཌིའུལ་ལི་ནང་ཡང་ག་བར་ནར་རི་ལ་པ་ཝར་དུག་ལེ་རེ་གུ་ལེ་ཤནས་ཅོ་ཉན་ཅེས་སི་ལེ། ད་ཨི་རེ་གུ་ལེ་ཤནས་གུན་ཅི་ཕི་ཡ་ཅོ་ཅེས་ཨིན་ཅོ་ཨ་ནོག་ཡ་ཅོ་གོས་ས་ནོག་མོལ་ན། ཨི་ཕིཕ་ཤེ་ཌིའུལ་ལི་ནང་ཨེཌ་མི་ནིས་ཊྲེ་ཤན་བོ་པིས་ཕུ་ལི་དྲུལ་ཅེས་སི་ཕི་ཡ་ལེ་བདེ་མོ་ཅོས་ཏེ་དྲུལ་ཅེས་སི་ཕི་ཡ་ཧ་ལ་ལེ། རེ་གུ་ལེ་ཤནས་ཀ་ཙོགས་རིག་ཅོ་ཉན་དུག་ཨི་ག་བར་ནར་ར་མོལ་ན། ག་བར་ནར་རི་རེ་གུ་ལེ་ཤནས་ཅོ་རུག་ལེ་ལེནཌ་ཊྲན་སི་ཕར་མི་ཆ་ཅེས་སི་ཕི་ཡ་ཧ་ལ་ལེ། ཨི་ཤེ་ཌིའུལ་ཨེ་རི་ཡས་གུན་ནི་ནང་ཨི་ཕིཕ་ཤེ་ཌིའུལ་ཨེ་རི་ཡས་གུན་ནི་ནང་ཨ་གར་ལེནཌ་ཊྲན་སི་ཕར་སོང་སྟེ་ཡོད་ན་ཝི་དིན་ཤེ་ཌིའུལ་ཊྲའིབས་ཏེ་བོ་རེ་གུ་ལེཊ་ཅོ་ཅེས་ལེ། ཡ་ཨི་ཤེ་ཌིའུལ་ཨེ་རི་ཡས་གུན་ནི་ནང་བུ་ལོན་ཏང་ཁན་གུན་ནི་ཨི་ཊྲའི་བལས་གུན་ནི་ཀ་ནེ་པེ་ནེ་ལོགས་ཏེ་ནེ་ཉན་ནམ་ཊྲའི་བལས་གུན་ལ་པེ་ནེ་ལོགས་ཏེ་ཏང་མ་ཉན་ན་ཅིག་ན་ཁོ་ནི་ལེནཌ་གུན་ཛབ་ཅོས་ཏང་ཀྱག། ད་ཏེ་བོའང་ཀོན་ཊྲོལ་ཅོ་ཅེས་ཏེ་བོའང་རེ་གུ་ལེཊ་ཅོ་ཅེས་སི་པ་ཝར་བོ་ག་བར་ནར་རི་ལ་དུག་ལེ། རེ་གུ་ལེ་ཤན་ཚང་མ་ཅོ་ཟ་ནེ་ག་བར་ནར་ལ་ཨ་གར་ཡུ་ནི་ཡན་ཨོཕ་ཨིན་ཌི་ཡའི་ལོ་ཞིག་ཡ་སི་ཊེཊ་ལེ་ཇིས་ལེ་ཅར་རི་ལོ་ཞིག་ཨ་མེནཌ་ཅོ་གོས་ན་ཡ་ཅེནཇ་ཅོ་གོས་ན་ཅོ་ཉན་དུག་ལེ་ག་བར་ནར་ལ། པྲོ་ཝའི་ཌེཌ་པྲེ་སི་ཌེནཊ་རི་ཁོང་ལ་ཨ་སེནཊ་ཐོབ་ན་ཁོང་ནི་པྲེ་སི་ཌེནཊ་རི་སའིན་ཐོབ་ན་ནི་འོ་ཏེ་བོའང་ལ་ཅེནཇ་ཅོ་ཉན་དུག་ལེ། At the same time ཡང་ཁག་ཅན་ཅིག་ཏེ་བོ་དུག་ལེ་ཀི་ཨི་རེ་གུ་ལེ་ཤནས་གུན་ཅོ་ཟ་ནེ་ག་བར་ནར་ལ་ཧ་མེ་ཤ་ཊྲའིབས་ཨེཌ་ཝའི་ཟ་རི་ཀའུན་སིལ་ཉམ་པོ་ཀོན་སལཊ་ཅོ་གོས་དུག་ཧ་ལ་ལེ། ཨི་ཕིཕ་ཤེ་ཌིའུལ་ཨེ་རི་ཡ་གུན་ནི་ནང་ཡོད་ཁན་ནི་ཊྲའིབས་ཨེཌ་ཝའི་ཟ་རི་ཀའུན་སིལ་གུན་ནི་ནང་ལེ། ང་ཏང་ལྟ་ན་རྒྱ་གར་རི་ཀ་ཀ་སི་ཊེཊས་གུན་ནི་ནང་དག་ས་ཕིཕ་ཤེ་ཌིའུལ་དུག་མོལ་ན་རྒྱ་གར་རི་10 སི་ཊེཊས་ནང་ཕིཕ་ཤེ་ཌིའུལ་དག་ས་ཀ་རེནཊ་ལི་ལ་གུ་དུག་ལེ། ཕིཕ་ཤེ་ཌིའུལ་ལི་ནང་ཨ་མེན་མེནཊ་ཡ་ཅེནཇ་ཀ་ཟུག་གི་ཁྱོང་ང་ནོག་མོལ་ན། ཕིཕ་ཤེ་ཌིའུལ་ལི་ནང་ཨ་མེན་མེནཊ་ཁྱོང་ཅེས་པོ་མ་ལ་མོ་ཞིག་ཙོགས་ཤིག་དུག་ཧ་ལ་ལེ། སིམ་པལ་མེ་ཇོ་རི་ཊི་ཧི་སབ་སེ་ཁྱོང་ན་འགྲིག་ལེ། སངས་རྒྱས་ས་རི་མོལ་ལ་ཙོགས་ལ་ཧན་ལ་སིམ་པལ་མེ་ཇོ་རི་ཊི་བོ་མ་ལ་མོ་ཨི་ཟི་ཡེསཊ་ཝེ་ཨིན་ནོག་ལེ། ཀོན་སི་ཊི་ཊུ་ཤན་ནི་ནང་ཨ་མེན་མེནཊ་ཁྱོང་ཅེས་སི་ཕི་ཡ། སིམ་པལ་མེ་ཇོ་རི་ཊི་ཅི་ཨིན་ནོག་མོལ་ན། ཙམ་ཞིག་མེམ་བརས་ཏེ་ཞག་པར་ལི་མེནཊ་ནང་བཞུགས་ཏེ་ཡོད། ཏེ་མེམ་བརས་གུན་ནི་མེ་ཇོ་རི་ཊི་བོ་ཧ་ལ་ལེ། So for example, if 480 members ཏེ་ཞག་ཧའུས་ནང་པྲེ་ཛེནཊ་ཡོད་ན། 241 ང་ཏང་བོཊས་ཐོབ་ན་མེམ་བརས་གུན་ནི་ཀ་ནེ་ཏོ་ང་ཏང་ཨི་ཕིཕ་ཤེ་ཌིའུལ་ལི་ནང་ཅེནཇ་ཁྱོང་ཉན་དུག་ལེ། ཨི་བོའི་དོན་དག་པོ་ཅི་གསུངས་ཏེ་ནོག་མོལ་ན་ཕིཕ་ཤེ་ཌིའུལ་ལི་ནང་ཡང་ཨེ་རི་ཡ་ཞིག་ཨིན་ཀླུཌ་ཅོ་ཅེས་སི་ཕི་ཡ་ང་ཏང་ཅེནཇེས་ཁྱོང་གོས་ན་ཏེ་བོ་མ་ལ་མོ་ཞིག་ཙོགས་ཤིག་དུག་ཟེར་ཏེ་ནོག་ཧ་ལ་ལེ། ཨི་ཕིཕ་ཤེ་ཌིའུལ་བོའི་ཐ་རོ་སི་ཊ་ཌི་ཅོས་ཏེ་སྟིང་ནེ་ང་ཏང་ཏེ་བོ་ཧ་གོ་རུག་པ་ལེ་ཀི་ཕིཕ་ཤེ་ཌིའུལ་ནང་སིགསྠ་ཤེ་ཌིའུལ་ཉིས་ཀོའི་ནང་མ་མང་པོ་པྲོ་བི་ཞནས་དུག་ཊྲའིབས་གུན་ནི་པྲོ་ཊེག་ཤན་ནི་ཕི་ཡ་ཊྲའིབས་གུན་རའིཊས་གུན་སྐྱོབ་ཅེས་སི་ཕི་ཡ། བཊ་ཕིཕ་ཤེ་ཌིའུལ་ལི་ནང་སིགསྠ་ཤེ་ཌིའུལ་ལི་ཀམ་པེ་རི་ཟན་ནི་ནང་ཙེག་ཉུང་ང་པ་ཝརས་དུག་ཧ་ལ་ལེ། ད་ང་ཏང་ལ་དྭགས་ལ་ཡུ་ཊི་ཐོབ་པའི་ཕན་ལ་ང་ཏང་རའི་རའིཊས་གུན་ང་ཏང་རའི་ཨའི་ཌེན་ཊི་ཊི་བོ་སྐྱོབ་ཅེས་སི་ཕི་ཡ་ཨིན་ཌི་ཡན་པར་ལི་མེནཊ་ནི་ཨིན་ཌི་ཡན་ཀོན་སི་ཊི་ཊུ་ཤན་ནི་ནང་ཅི་པྲོ་བི་ཞནས་རིགས་དུག་ང་ཏང་ཧ་གོ་ཅེས་མ་ཟ་རུ་རི་སོང་སྟེ་ནོག་ཧ་ལ་ལེ། ཨན་ངའི་རེ་བ་ཅོ་ཨིན་ང་ཏང་ཨི་ཤེ་ཌིའུལས་གུན་ནི་ཐ་རོ་སི་ཊ་ཌི་ཞིག་ཅོས་ཏེ་ཅོས་པ་ནི་ཕན་ལ་ང་ཏང་ཨི་མི་མང་གུན་ལ་ཨི་བོའི་ཀ་ནེ་ཙ་པིག་ཞིག་མ་ཨ་ཝེར་ནེས་ཐོབ་ཨིན་ལེ། འོ་ཇུ་ལེ། ཐུགས་རྗེ་ཆེ་ས་པ་ལེ། ཏེ་ནེ་ད་ཏེ་སྟིང་ནེ་ངས་ཚེ་བརྟན་སྒྲོལ་དཀར་ལ་ཞུ་བ་ཕུལ་ཨིན། ཏེ་ནེ་ཁོང་ངི་371ནི་ཀ་ཏེ་ནེ་པྲེ་ཛེན་ཊེ་ཤན་སལ་ཅེས་ལ། ཐུགས་རྗེ་ཆེ། ཇུ་ལེ། ཚང་མ་ལ། ཏེ་ནེ་དེ་རིང་ཨི་སྒྲིག་རིམ་པའི་ནང་ངའི་ཁག་པོ་ཏེ་ནེ་ཁྲིམས་གྲངས་371གི་སྐོར་ལ་ཟེར་ཅེས་ཨིན་ལེ། ཏེ་ནེ་ས་པ་ལེ་ཞུ་བ་ཙོགས་ལ་ད་ཁྲིམས་ང་ཏང་ས་སྐྱེས་མི་རིགས་ནང་འབྲེལ་ཏེ་ཏེ་ནེ་ཁྲིམས་སི་ཐོག་ནེ་རྩ་ཁྲིམས་སི་ནང་གྲལ་རིགས་ཅི་རིགས་ཡོད། ང་ཏང་ཤེ་ཌུལ་ཕིཕཐ་ཨིན་འགྲོ་སིགསྠ་ཨིན་འགྲོ། ཏེ་ནེ་ཙོགས་ལ་ཁྲིམས་གྲངས་371ཨིན་འགྲོ། ཡ་ILP ཨིན་འགྲོ། ཏེ་ནེ་ཏེ་ཚང་མ་ང་ཏང་ཞིབ་གསལ་ཅིག་ཧ་གོ་ན་ཏེ་ནེ་ལ་དྭགས་ཙོགས་སི་ཇ་ག་ཞིག་ག་ཏེ་ནེ་ཀ་ཟུག་ཞིག་འཕྲོད་ཅེས་འཕྲོད་མིན་ཅིག་ཆོག་ཡ་ཀ་ཟུག་ཞིག་ཆ་ཅེས་འདུག་ཟེར་ཁན་བོ་ང་ཏང་ཧ་ལམ་ཅིག་ཧ་གོ་ཅེས་ཨིན་ནོག་ཟེར་ཁན་བོའི་ཁ་ཏེ་ནེ་ང་ཏང་ཡོ་སྒྲིག་རིམ་པོ་ཅོས་ཏེ་ཨིན་པིན་ལེ། ཏེ་ནེ་སྔོན་མ་ང་ཏང་ཨེ་པི་སོཌ་པའི་ནང་ཏེ་ནེ་ཏེ་ཐག་ཆད་པའི་ནང་ས་གཞི་ནང་འབྲེལ་ཏེ་ཏེ་ནེ་ སྲུང་སྐྱོབ་སི་ཁྲིམས་སི་ཀ་ཟུག་རེ་འདུག་ཏེ་བོ་སིལ་ཅེས་པོ་ཁག་ཅན་ཆ་འོག་ཟེར་ཁན་བེ་ཁ་ཏེ་ནེ་སྤེ་ར་མ་མང་པོ་ཞིག་བྱུང་། ཏེ་ན་ལེའུ་ལྔ་པ་ལེའུ་དྲུག་པ་ཏེ་ནེ་ཁྲིམས་གྲངས་371ILP ནང་ཏེ་ཚང་མ་ཏེ་ནེ་ང་ཏང་དག་ས་རྒྱ་གར་རི་རྩ་ཁྲིམས་སི་ནང་ཡོད་ཁན་ནི་ཁྲིམས་སི་ཐོག་ནེ་གྲ་སྒྲིག་ཀུན་ཨིན་ནོག་ཟེར་ཁན་བེ་ཁ་ཚིར་ན་ཏེ་ནེ་ངས་འི་བོ་ཁྲིམས་གྲངས་371པོ་ཧ་གོ་ཅེས་སི་བརྩོན་འགྲུས་ཤིག་ཅོས་ཏེ་ནེ། ད་ཏེ་ནེ་སངས་རྒྱས་ལེ་ནང་ཚ་པ་ལེ་མོལ་ལ་ཙོགས་ལ་ཏེ་ནེ་འི་ངའི་པྲེ་ཟེན་ཊེ་ཤན་བེ་ནང་ཁྲིམས་གྲངས་371གི་ཏེ་ནེ་ལོ་རྒྱུས་པོ་ཧིས་ཊོ་རི་ཀལ་ཀོན་ཊེགསྚ་པོ་ཏེ་ནེ་བེར་ཨེཀྚ་པོ་ཏེ་ནེ་ཏེ་ན་གྲ་སྒྲིག་ཀ་ཟུག་ཅིག་ཡོད། ཡང་ང་ཏང་རྒྱ་གར་རི་རྩ་ཁྲིམས་སི་ནང་འི་བེ་ན་འགྱུར་བ་ཞིག་ཁྱོང་ན་ཏེ་ནེ་ཏེ་འགྱུར་བ་ཁྱོང་ཅེས་སི་ཚིར་ཀ་བོ་ཏེ་ནེ་ཀ་ཟུག་ཞིག་ཡོད་ཏེ་ན་ཧི་སབ་ཅིག་ཧ་ངའི་པྲེ་ཟེན་ཊེ་ཤན་བང་ཨིན་ལེ། སོང་པ་སང་དང་པོ་ཧིས་ཊོ་རི་ཀལ་བེག་གྲའུནྜ་བེ་ན་ང་ཏང་གཟིགས་ན་ཁྲིམས་གྲངས་371གི་རྒྱབ་པ་ན་ལོ་རྒྱུས་པོ་ང་ཏང་གཟིགས་ན་འི་བོ་ཏེ་ནེ་དང་པོ་རང་ང་ཏང་རྩ་ཁྲིམས་གོ་མ་འགོ་འཛུགས་ས་ནེ་མེད་ཁན་ནི་ཟུག་ཞིག་ཨིན་ཅེས་འདུག་ཧ་ལ་ལེ་ཁྲིམས་ཤིག་ཨིན་ཅེས་འདུག་ཅི་ཞུ་ན་གོ་མ་དང་པོ་ང་ཏང་རྩ་ཁྲིམས་པོ་ལག་ལེན་ནི་ནང་ཁྱོངས་སི་སྟིང་ནེ་ལོ་གཅིག་ཙོགས་ཤིག་གི་སྟིང་ནེ་ཏེ་ནེ་ང་ཏང་གོ་མ་དང་པོ་རང་རྩ་ཁྲིམས་སི་ནང་འགྱུར་བ་ཁྱོངས་སོག Amendment Act 1951 ཟེར་ཏེ། ད་ང་ཏང་རྒྱ་གར་རི་རྩ་ཁྲིམས་པེ་ན་ཉེ་ཞ་ཉིས་ཀྱི་སྔུན་ལ་ཞུ་ཁན་ཙོགས་ལ་ཏེ་ཟུག་ཞིག་ཡོད་དེ་ནོག་གྲ་སྒྲིག་ཅིག་ཀ་བེ་བཞག་སྟེ་དུས་ནང་མཉམ་པོ་ཏེ་ནེ་རྩ་ཁྲིམས་པོ་ན་འགྱུར་བ་ཁྱོང་ཆ་ནོག་ཧ་ལ་ལེ། སོང་པ་སང་རྩ་ཁྲིམས་པོ་ང་ཏང་ལག་ལེན་ནང་ཁྱོངས་ཏེ་ལོ་གཅིག་ཙམ་ཞིག་གི་སྟིང་ནེ་ཏེ་ནེ First Amendment Act 1951ནི་ནང་ང་ཏེ་ནེ་ཏེ་ཟུག་ཞིག་སྤེ་ར་ཞིག་ཨིན་ན་ཐག་ཆད་ནེ་ན་མཛད་དོ། ང་ཏང་རྒྱ་གར་བོ་རྒྱལ་ཁབ་ཆེན་མོ་ཞིག་ཨིན་ཅེས་པེ་ཏེ་བེ་ནང་ང་ཏེ་ནེ་མི་གྲངས་མི་མ་མང་པོ་ཞིག་ལྗོངས་མ་མང་པོ་ཞིག་གི་ནང་ང་མི་ཚེ་ཕུད་སྟངས་ནེ་ཐོག་ནེ་རྒྱུ་ནོར་རི་ཐོག་ནེ་ཏེ་ནེ་མ་རྒྱབ་པ་ལུས་ཏེ་འདུག་ཏེ་ནེ་ཚང་མ་ཆ་སྙོམས་ཤིག་ཡ་དྲན་འགྲིག་ནང་མཉམ་པོ་ཡར་རྒྱས་ཁྱོང་མི་ཉན་ནོག་ཏེ་བོ་མ་ཉན་ན་ནང་མཉམ་པོ་ཏེ་ནེ་ socially and economically backward classes ཞུས་ཏེ་ཏེ་ནེ་ཡང་ང་ཏང་མི་གུན་ནི་གུ་རུབ་ཅིག་བསམ་པ་སལ་ཏོག་ལེ་ཏེ་གུན་ནི་ཕི་ཡ་ཏེ་ནེ་ཡང་སྐྱར་ཏེ་དམིགས་བསལ་ལེ་ཏེ་ནེ་ཏེ་ཟུག་ཀ་ཟུག་གྲ་སྒྲིག་རིག་ཅོ་གོ་ཤེས་ཟེར་ནོག་ཟེར་ཁན་ནི་ཏེ་ནེ་ཏེ་བགྲོ་གླེང་བོ་ཆ་ནང་མཉམ་པོ་ཏེ་ནེ་རྩ་ཁྲིམས་སི་ནང་འགྱུར་བ་ཡོང་སོང་སོག་ལེ་ཀུ་ལེ་ཀུ་ལེ། སོང་པ་སང་ཏེ་ན་ཙོགས་ལ་ཏེ་ནེ་འགྱུར་བ་བདུན་པ་བེ་ནང་ང་1956སི་ནང་ང་ཏེ་ནེ་ཁྲིམས་གྲངས་371ཀ་བོ་དག་ས་ཡོད། ཏེ་བོ་ཏེ་ནེ་ང་ཏི་རྒྱ་གར་རི་རྩ་ཁྲིམས་སི་ནང་བཅུག་ག་མཛད་ཏོག་ལེ། ད་ཏེ་འི་ཚང་མའི་ནང་ང་ཏང་སྤེ་ར་ཏེ་བོ་ཧ་གོ་ཏེ་ནོག་ལེ། ཨོ་རི་ཇི་ནལ་ལི་ང་ཏང་ཀོན་སི་ཊི་ཊུ་ཤན་ནི་ནང་ང་ཏེ་ནེ་དམིགས་བསལ་ལེ་སྐྱར་ཏེ་ཏེ་ནེ་ཁྲིམས་སི་ཐོག་ནེ་འི་ཟུག་གྲ་སྒྲིག་ཅིག་མེད་ཁན་ཏེ་བོ་སྟིང་ནེ་ཏེ་ནེ་དུས་སི་དགོས་འདོམས་ནང་མཉམ་པོ་ཏེ་ནེ་འགྱུར་བ་ཁྱོང་ཁྱོང་ནང་ཏེ་བོ་བཅུག་སྟེ་བཅུག་སྐྱག་རྩ་ཁྲིམས་སི་ནང་ཟེར་ཁན་བོ་ལེ། སོང་པ་སང་ད་འི་བོ་ཁྲིམས་གྲངས་371གི་ཏེ་ནེ་དམིགས་གཞི་བོ་ཀུན་སློང་བོ་ཏེ་ནེ་ backward region གུན་ནི་ནང་ཡོད་ཁན་ཏེ་ནེ་ང་ཏང་རྒྱུ་ནོར་རི་ཐོག་ནེ་ཡ་མི་ཚེ་ཕུད་སྟངས་སི་ཐོག་ནེ་ཡ་ཤེས་རིག་གི་ཐོག་ནེ་ཡ་རྒྱབ་པ་ཡོད་ཁན་གུན་ནི་ཏེ་ནེ་མི་གུན་ནི་ཕི་ཡ་དམིགས་བསལ་ལེ་ཏེ་ནེ་ཁྲིམས་སི་གྲ་སྒྲིག་ཅིག་ཨིན་ཀྱག་ཧ་ལ་ལེ། ད་ཏེ་བོ་ཟེར་ར་ནང་མཉམ་པོ་ཏེ་ནེ་ང་ཏང་ཏེ་སྤེ་ར་ཅིག་ཅིག་མ་ནེ་གསལ་པོ་ཆ་རུག་ལེ། ཀ་བོའི་ནང་ང་ཁྲིམས་གྲངས་371པོ་མི་རིགས་ས་སྐྱེས་མི་རིགས་སི་ཕི་ཡ་ཏེ་ནེ་དམིགས་བསལ་ལེ་གྲ་སྒྲིག་ཅིག་མ་ནོག་ཏེ་བོ་སྟིང་ནེ་ཏེ་ནེ་འགྱུར་སྐྱག་ཟེར་ཁན་ཅིག་ཏེ་ནེ་ཏེ་བོའི་བཞག་སྟེ་ཁྲིམས་གྲངས་371གི་ནང་ཏེ་ནེ་ཁྲིམས་སི་ཁག་མ་མང་པོ་ཞིག་ཡོད་དོ་ནོག་ལེ། ཀ་བོ་མ་ནེ་པྲོབ་ལེམ་སྣ་ཚོགས་ཤིག་ལབ་དཀའ་ལས་སྣ་ཚོགས་ཤིག་ནང་པོ་ཌིལ་ཟུག་ཅོ་གདོང་ལེན་ཅོ་ཅེས་སི་ཏེ་ནེ་གྲ་སྒྲིག་ཡོད་ཁན་ནི་ཁྲིམས་གྲངས་ཤིག་ཨིན་ནོག་ལེ། དཔེར་ན་ཌ་ཧི་ལིངས་མང་པོ་ཡོད་སའི་ཇ་ག་ཞིག་ག་ disturbed law and order ཡོད་ནང་371ཨིན་བོག་ཅོས་ཏེ་ཡོད་ཀྱག་ལེ། ཡ་ཏེ་ན་ཙོགས་ལ་ཇ་ག་ཞིག་མ་ནེ་རྒྱབ་པ་རྒྱུ་ནོར་ཐོག་ནེ་རྒྱབ་པ་ཡོད་ནང་ཏེ་བོ་371ཁྱོངས་ཏེ་ཡོད་ཀྱག་སོང་ལེ། སོང་པ་སང་ཊྲའི་བལ་སྤེ་སི་ཕིག་པོ་ཡོད་མ་ནོག་ཟེར་ཁན་བོ་གསལ་པོ་ཞིག་ཡོད་འདུག་ལེ། ད་བེར་ཨེཀྚ་པེ་ན་གཟིགས་ན་371ནི་ན་དག་ས་ང་ཏང་ཀ་ཟུག་ཞིག་ཡ་371བོ་དག་ས་ཡོད་ཁན་བོ་ཀ་ཟུག་ཞིག་ཡོད་ཟེར་ན་ཏེ་ན་ཏེ་ནེ་ཏེ་བོ་གསལ་པོ་བྲིས་མཛད་དེ་འདུག་ལེ། ཡོ་སྤེ་ཤལ་པྲོ་བི་ཞན་ཨིན། ཏེ་ནེ་སྤེ་ཤལ་སར་ཀམ་སི་ཊེན་སེས་སི་ཕི་ཡ་ཟེར་ཁན་བོ་ལེ། དོན་དག་པོ་དམིགས་བསལ་ལེ་ཏེ་ནེ་ཁྲིམས་སི་གྲ་སྒྲིག་ཅིག་ཨིན་ནོག་དམིགས་བསལ་ལེ་ཏེ་ནེ་གནས་སྟངས་སོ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 ་ཞིག་ནང་པོ་གདོང་ལེན་ཅོ་ཅེས་ཏེ་གུན་ནི་ཐབས་ལམ་ཕིང་ཅེས་སི་ཕི་ཡ། ཏེ་ནེ་ཨི་ཙོགས་ཁྲིམས་སི་གྲ་སྒྲིག་ཅིག་ཅོ་གོས་ཀྱག་ལེ། ཏེ་བོའི་སྐྱོད་པ་སང་ཏེ་ནེ་རྒྱལ་ཁབ་12ཤིག་ནང་དག་ས་ཚག་པ་ཏེ་ནེ་ཁྲིམས་གྲངས་371གི་ཏེ་ནེ་ཁག་མ་མང་པོ་ཞིག་ཡོད་ཀྱག་ཀ་བོའི་ནང་ཡར་རྒྱས་སི་ཐོག་ནེ་དམིགས་བསལ་ལེ་གྲ་སྒྲིག་ཅོས་ཏེ་ཡོད་ཀྱག་ལས་སྣེ་ཐོག་ནེ་ཡོད་ཀྱག་ལེ། ཏེ་ནེ་ཌོ་མི་སའིལ་སི་ཊེ་ཊས་ཡང་ན་ང་ཏང་ཀ་རྒྱལ་ཁབ་པའི་མི་ཨིན་ཏེ་ནེ་སྐྱེས་ཀ་བོའི་ ས་སྐྱེས་ཡིན་ཏེ་བའི་ཐོག་ནས་སྲུང་སྐྱོབ་ཡོད་ཀྱག། ཏེ་ན་ཙོགས་ལ་ལམ་ལུགས་སྲོལ་ལི་ཐོག་ནས་ཡ་ཏེ་ན་ཙོགས་ལ་ས་ཀྱད་ནང་ཏེ་ནེ་ང་ཏང་ས་སྐྱེས་མི་རིགས་ཀུན་ནི་གཞུང་སྲོལ་ལི་ཐོག་ནས་ཏེ་ནེ་ཁྲིམས་མང་པོ་ཞིག་ཡོད་དེ་ནོག་ཧ་ལ་ལེ། ཏེ་ཁྲིམས་གྲངས་371ཡིན་ན། ད་ཨི་བོ་སྤེར་ལངས་སང་ན་ང་ཏང་371D ནང་ང་ཏེ་ནེ་ལས་སྣེ་ཕི་ཡ་ནོག་ཡ་ལེ། ལས་སྣེ་ཕི་ཡ་ལས་སྣ་ནང་ཏེ་ནེ་ཡོན་ཏན་ནི་ཐོག་ནེ་ཏེ་ནེ་ཨན་དྷྲ་པར་དེཤ་རྒྱལ་ཁབ་བི་ཏེ་ནེ་ལྗོངས་ཚང་མ་ཏེ་ནེ་འདྲ་འདྲ་ཨ་ཟུག་བཏང་ཅེས་སི་ཨོ་པོར་ཅུ་ནི་ཊིས་བཏང་ཅེས་སི་གྲ་སྒྲིག་ཅིག་ནོག་ལེ། ཏེ་ན་ཙོགས་ལ་371E ན་ལྟ་ན་ཏེ་ནེ་སེན་ཊྲལ་ཡུ་ནི་ཝར་སི་ཊི་ཞིག་བཙུགས་ཅེས་སི་སྤེ་ར་ཡོད་དེ་ནོག། 371F ལྟ་ན་ཏེ་ནེ་སི་ཀིམ་མི་གོ་མེན་ཊི་ཏེ་ནེ་ང་ཏང་ཁོང་ངི་རྒྱལ་ཁབ་བི་གཞུང་ག་ཟུག་ཤེས་ཤུགས་ཅན་ཏེ་སྐོར་ཡོད་དེ་ནོག། ཏེ་ན་ཙོགས་ལ་ཏེ་ནེ་371B ལྟ་ན་ཏེ་ནེ་ཨ་སམ་མི་ནང་ང་ཏེ་ནེ་ག་ཟུག་ཤེས་གཞུང་སྲོལ་ཅན་ཏེ་ནེ་ཨ་སམ་མི་ནང་ཡོད་ཁན་ནི་ས་སྐྱེས་མི་རིགས་ཀུན་ནི་ཕི་ཡ་ཏེ་ནེ་ལེ་ཇིས་ལེ་ཊིབ་ཨེ་སེམ་བི་ལི་ནང་ཁོང་ངི་གོ་མེན་ཊི་ནང་ཡང་སྐྱར་ཏེ་ཅི་གྲ་སྒྲིག་རིགས་ཡོང་ཅན་ཟེར་ཁན་སོང་པ་སང་། ད་དོན་དག་པོ་ཡོད་ང་ཏང་ལིབས་ལྟ་ན་མཉམ་པོ་ཏེ་བོ་རྒྱུས་སོང་སྟེ་ནོག་ལེ། 371 བོ་སི་རིབ་ས་སྐྱེས་མི་རིགས་སི་ཕི་ཡ་མན་པ་ཏེ་ནེ་ཡང་སྤེ་ར་མ་མང་པོ་ཞིག་ཡ་གདོང་ལེན་ཅོ་ཅེས་སི་ཕི་ཡ་ཨི་ཁྲིམས་སུ་ཁྱོངས་ཀྱག་ཟེར་ཁན་བོ་ལེ། ད་ང་ཏང་སྔོན་མ་ཨེ་པི་སོཌ་པེ་ནང་ཏེ་ནེ་ང་ཏང་ས་གཞི་ནང་འབྲེལ་ཏེ་སེབ་གཱརཌ་ག་རུ་འདུག། ཏེ་ནེ་ས་གཞི་ནང་འབྲེལ་ཏེ་ག་ཟུག་ཞིག་ཅི་ཁྱོང་དགོས་ཤེས་འདུག་ཟེར་ཁན་ནི་སྤེ་ར་བོའི་ཁ་ལྟ་ན་མཉམ་པོ་ཏེ་ནེ་371A ནང་371G བོ་ཏེ་ནེ་ང་ཏང་ནང་ང་ཏིའི་ཨེ་པི་སོཌ་ནང་འབྲེལ་ཏེ་མ་ཁག་ཅན་གྱུར་འདུག་ལེ། ཏེ་ནེ་371A ནང་371G གཉིས་ཀའི་ནང་ང་ཏེ་ནང་ནེ་ཡང་ཀློ་ཟ་1 ཏེ་ནེ་སབ་ཀློ་ཟ་A(4) བོ་ག་བའི་ནང་ང་མ་གསལ་པོ་ཏེ་བོ་བྲིས་ཏེ་ཡོང་འདུག་ལེ། རྒྱ་གར་གཞུང་ངི་འཛོམས་རེ་ཏེ་ནེ་ག་ཟུག་ཀ་ཞིག་སྤེལ་ནང་ཨེག་ཅིག་པཱས་ཅོ་ནང་ཏེ་བོ་ཏེ་ནེ་མི་ཛོ་རམ་ནང་ནཱ་ག་ལེནྜ་གཉིས་ཀའི་ཨེ་སེམ་བི་ལི་གུན་ནི་རེ་ཛོ་ལུ་ཤན་པཱས་སོང་སྟེ་མ་ནེ་ཏེ་ནེ་ས་ཀྱད་ནང་འབྲེལ་ཏེ་ལེན་དེན་ཅོ་མི་ཉན་ཅེས་ཡང་ཏེ་ན་ཙོགས་ལ་ས་གཏེར་རི་སོར་སེས་ནང་འབྲེལ་ཏེ་ཨ་ཟུག་ཞིག་ཅི་ཟེར་ཞིན་དགག་བྱ་ཆེན་མོ་ཞིག་ཏེ་ནེ་ཨི་བོའི་ཨི་ཀློ་ཟ་པེ་ནང་ང་ཏང་གྱུར་ཆ་འདུག་ལེ། སོང་པ་སང་ཨི་ཀློ་ཟ་པོ་ང་ཏང་གསལ་པོ་ཅོས་ཏེ་སིལ་ན་ཏེ་ནེ་ཨི་བོ་ས་གཞི་ནང་འབྲེལ་ཏེ་ཏེ་ནེ་པྲོ་ཊེག་ཤན་མ་རྒྱལ་ལ་མཐོང་འདུག་ཧ་ལ་ལེ། སོ་371A ནང་ཏེ་ནེ་371G གཉིས་ཀ་ཏེ་ནེ་རྒྱ་གར་རྩ་ཁྲིམས་སི་ནང་ག་ཟུག་ཤིག་ཁྱོངས་ཀྱག། ཏེ་ནེ་ག་ཟུག་དུས་ཤིག་གི་ནང་ཁྱོངས་ཀྱག་ཡ་ག་ཟུག་གནས་སྐབས་ཤིག་ནང་ཁྱོངས་ཀྱག་ཞུ་ན། 13 Amendment Act 1962 ནང་53rd Amendment Act 1986 སི་ནང་ཏེ་ནེ་ཨི་ཁྲིམས་གྲངས་གཉིས་ཀ་རྒྱ་གར་རྩ་ཁྲིམས་སི་ནང་བཅུག་སོག་ལེ། ད་ཏེ་བོ་བཅུག་ཅེས་སི་ཁ་ང་ཏང་སྤེ་ར་ཨིན་ན་ཀ་ཚིར་ཀ་བོ་དགོས་ས་ནོག། ད་ཨི་ས་གཞི་ནང་འབྲེལ་ཏེ་ཏེ་ནེ་སྲུང་སྐྱོབ་ཡོད་ཁན་བོའི་ནང་རྩ་ཁྲིམས་སི་ནང་ཨི་ཁྲིམས་བོ་ཁྱོང་མ་ཀ་ཚིར་ཀ་བོ་དགོས་ས་ནོག་ཞུ་ན། ཏེ་ནེ་ཨར་ཊི་ཀལ་368 ཏེ་ནེ་སྤེ་ཤལ་མེ་ཇོ་རི་ཊི་ད་རེ་ས་བ་ལེ་ནང་སངས་རྒྱས་ལེ་ཞུས་ཁན་ནི་ཙོགས་ལ་ཏེ་ནེ་རྩ་ཁྲིམས་སི་ནང་གྱུར་བྱ་ཁྱོང་ཅེས་སི་ཚིར་ཀ་བཀག་ས་རིག་པོ་དགོས་འདུག་ལེ། ང་ཏང་ཁོང་གཉིས་ཀའི་སིམ་པལ་མེ་ཇོ་རི་ཊི་མོལ་ཏེ་ནོག། ལེ་ཀིན་371 ཁྱོང་བ་ལ་ཏེ་ནེ་སྤེ་ཤལ་མེ་ཇོ་རི་ཊི་ང་ཏང་དགོས་འཛོམས་ཆ་འདུག། ཏེ་ནེ་སྤེ་ཤལ་མེ་ཇོ་རི་ཊི་དགོས་འཛོམས་པའི་ནང་འཛོམས་ར་ཞིག་གི་ནང་ཡོད་ཁན་ནི་མེམ་བར་གུན་ནི་བརྒྱ་ཐོག་ནེ་50 སང་མང་ཨོལ་རེ་ཌི་ཡོད་དེ་ཁོང་ཏེ་ཁ་པྲེ་ཛེནཊ་ཡོད་དེ་ཏེ་བའི་ནང་ནེ་ཡང་ཏེ་ནེ་བརྒྱ་ཐོག་ནེ་66 གི་སང་མང་ང་ཏེ་ནེ་ཊུ་ཐརཌ་མེ་ཇོ་རི་ཊི་གལ་ཏེ་རྒྱབ་སྐྱོར་ཡོད་ན་རྒྱབ་ཕྱོགས་ཡོད་ན་ཏེ་ནེ་368 ནང་ང་ནང་ཁུ་བ་ང་ཏང་ཚིར་ཀ་བའི་ནང་ཁུ་བ་གྱུར་བྱ་ཁྱོངས་ཏེ་371 ནང་བཅུག་ཉན་འདུག་ལེ། ད་ཏེ་དོན་དག་པོ་ཏེ་བོ་གྱུར་ཏེ་ནོག་ལེ། 371 ནི་ཁྲིམས་གྲངས་ཙོགས་ཤིག་ད་ང་ཏང་ལ་དྭགས་ས་ཁྱོང་ཅེས་སི་སྤེ་ར་ཙོགས་ཤིག་ས་ལ་ཡོད་ན་ཏེ་ནེ་གསལ་པོ་ཏེ་བོ་སོང་སྟེ་ནོག་ལེ། ལེའུ་དྲུག་པ་ནང་ལེའུ་བདུན་པ་གཉིས་ཀའི་སང་ཏེ་ནེ་ཡོ་ཚིར་ཀ་བོ་ཁག་པོ་ཡོད་དེ་ནོག་ཟེར་ཁན་བོ་གསལ་པོ་མངོན་ཏེ་ནོག་ཧ་ལ་ལེ། ཏེ་ནེ་ད་ཨི་བོ་སི་ལ་ལ་ཏེ་ནེ་ངའི་ཨི་རེ་ཕ་རེན་སི་གུན་ཡུས་ཅོས་ཏེ་ནེ་ལེ། ད་ནེ་ཏེ་ཀ་ནེ་ད་སུ་ཞིག་ཨི་བོ་གྱེན་ལ་ཡང་མང་པོ་སིལ་དགོས་ཡོད་ན། ཐུགས་རྗེ་ཆེ་ཚེ་བརྟན་ལེ། ཏེ་ནེ་ཉེ་རང་ཨ་ནེ་པྲེ་ཛེན་ཊེ་ཤན་སལ་ཅེས་པོ་ལ་ཏེ་ནེ་ཐ་མ་ལ་ང་ཞེ་ཏེ་ནེ་ཁྲིམས་བཞི་ནང་ནེ་ད་ཐ་མ་བོ་ཨིན་ནར་ལེནཌ་པར་མིཊ་པོ་ཨིན་ནོག། ཏེ་ནེ་ཏེའི་སྐོར་ལ་ངས་པྲེ་ཛེན་ཊེ་ཤན་ཆུང་ཙེ་ཞིག་ཕུལ་ཨིན། ད་ཨིན་ནར་ལེནཌ་པར་མིཊ་པོ་ཁྱེར་ཏེ་ནང་ཏེ་ནེ་དག་ས་སྔན་མའི་371 ཙོགས་མ་ཡིན་པ་སྔན་ལ་ཏེ་ནེ་རྒྱ་གར་ལ་རང་དབང་ཐོབ་པའི་སང་སྔན་ལ་ཏེ་ནེ་བི་ཊིཤ་སི་དབང་ཡོད་དུས་ཏེ་ནེ་ཨི་ཁྲིམས་པོ་ཡོངས་ཏེ་ཅི་འདུག། ཏེ་སྐྱོད་པ་སང་དག་ས་ད་ང་ཏང་རོབ་ཙ་ལ་གཟིགས་ན་ཏེ་ནེ་371 པོ་ནང་ཏེ་ནེ་ཕིཕ་ཤེ་ཌུལ་པོ་མང་ཆེ་ཏེ་ནེ་རྒྱ་གར་རི་རྩ་ཁྲིམས་མདོ་སྟེ་ཏེ་སྟིང་ནེ་ཡོང་ཁན་ཅིག་ཙོགས་ཤིག་ཏེ་ནེ་ 6 ནང་ཏེ་ནེ་ཨིན་ནར་ལའིན་པར་མིཊ་པོ་སྔན་ལ་ཏེ་ནེ་བྲི་ཊིཤ་སི་དབང་ཆ་ཡོད་ད་ཅིག་ཉམ་པོ་ཏེ་ནེ་རྒྱ་གར་རི་བྱང་ཤར་རི་རྒྱལ་ཁག་བདུན་ཡོད་ཀྱག། ང་ཏང་ཏེ་བོ་སེ་ཝན་སིས་ཊར་ཡོད་ནོག་པ། ཏེ་གུན་ནི་ང་ཏང་རྒྱལ་ཁག་གུན་ཏེ་ནེ་བྲི་ཊིཤ་སི་དུས་ལ་ག་ཟུག་ཏེ་ནེ་དབང་བསྒྱུར་ཡིན་ཟེར་ཙོགས་ཏེ་ནེ་ཏེ་རུ་ཚོགས་ནང་ཡ་སྤྱིར་བཏང་ང་ཏང་འབྲེལ་ག་ཟུག་ཞིག་བོར་ཡིན་ཟེར་ཅང་ཏེ་ཟུག་གི་དོན་ཚན་རིག་གཞུང་ཏེ་ཅི་འདུག། ཏེ་ཏེ་བོའི་ཐོག་ག་ཏེ་ནེ་ཁྲིམས་ཁོང་ངི་ཕིངས་ཏེ་ཡིན་ཅི་འདུག་ལེ། ཏེ་ནེ་དག་ས་ང་ཏང་པྲེ་ཛེན་ཊེ་ཤན་ཕུལ་ཁན་གུན་ཙོགས་ལ་ཏེ་ནེ་ངའི་ཡིན་ནའང་ད་འི་པྲེ་ཛེན་ཊེ་ཤན་བོ་ཏེ་ནེ་ཁག་གསུམ་མ་བགོས་ཏེ་ཡོད་ལེ། ཏེ་ནེ་དང་པོ་ཁེ་ཏེ་ན་ཧིས་ཊོ་རི་ཀལ་ཀོན་ཊེགསྚ་ཡ་ཨིན་ཊེནྚ། ཏེ་ནེ་ཁོའི་ལོ་རྒྱུས་པོ་ཁྲིམས་སི་ལོ་རྒྱུས་པོ་ཏེ་ནེ་ཏེ་རྒྱབ་པ་ཀུན་སློང་པོ་ནང་ད་ཏེ་དགོས་ཆ་བོ་ཅི་ཡིན་པིན་ཟེར་ཅང་ཏེ་བོའི་སྐོར་ལ། གཉིས་པ་བེ་ཡར་ཨེཀྚ། ཏེ་ན་ད་ཁྲིམས་སི་ནང་ད་ཟུག་དོན་ཚན་གཙོ་བོ་ཙོགས་སོང་ག་ཟུག་ཞིག་འདུག་ཏེ་བོའི་སྐོར་ལ་ཞིག། ཏེ་ནེ་ད་གལ་ཏེ་ང་ཏང་ཨིན་ནར་ལའིན་པར་མིཊ་ཅིག་ཏེ་ནེ་རྒྱ་གར་རྒྱལ་ཁབ་བི་ཏེ་ནེ་ས་གནས་ཤིག་ང་ཏང་བཙུགས་ཡིན་བསམ་ན་ཏེ་ནེ་ག་ཟུག་ང་ཏང་ཏེ་བོ་ཁྲིམས་སི་ནང་འགྱུར་བ་བཏང་སྟེ་ཁྱོང་ཡིན་ནོག་ཟེར་ཅང་འོ་ཏེ་གསུམ་པོ་སྤྱིར་བཏང་ང་ཏང་ཚང་མས་ད་དེ་རིང་པྲེ་ཛེན་ཊེ་ཤན་ནི་ཚིར་ཀ་ཙོགས་པོ། ཏེ་དང་པོ་ང་ཏང་ལོ་རྒྱུས་གཟིགས་ན་སྔན་ལ་ཞུ་ཁན་ཙོགས་ལ་ཏེ་ནེ་བྲི་ཊིཤ་སི་ཏེ་ནེ་དབང་བསྒྱུར་ཅེས་སི་དུས་ལ་ཏེ་ནེ་ཤར་ཕྱོགས་སི་ང་ཏང་བྱང་ཤར་རི་ཏེ་ནེ་ཡུལ་ཁག་ཚང་མ་ལ་ཏེ་ནེ་ག་ཟུག་ང་ཏང་ཟུག་ཅོན་ཏེ་རུ་ཡོད་ཀ་ནེ་ད་ཅི་ཞུ་ཆོག་ད་ང་ཏང་ཅེ་བ་གི་ཅ་ཡིན་འགྲོ་ཡ་ཏེ་ན་ཙོགས་ལ་ཏེ་ནེ་ཟུག་གི་པེ་ཊྲོལ་ཡིན་འགྲོ་ཡ་ཌི་ཟེལ་ཡིན་འགྲོ་ཏེ་ཙོགས་སེ་ཁན་མང་པོ་ཡོད་པ་སང་ཏེ་ཚང་མ་ང་ཏང་ཟུག་བྲི་ཊིཤ་གུན་ནེ་ག་ཟུག་གི་ཏེ་ནེ་ཀོ་ལེན་ཡ་ཏེ་ཚང་མ་ཁོང་ག་ཟུག་གི་ཚོང་ཅོན་ཏེ་དང་འབྲེལ་ཏེ་ཏེ་ནེ་ཅི་ལོ་སྤེ་ར་མང་པོ་བྱུང་པ་སང་ཏེ་ནེ་ཁོང་ནེ་ Bengal East Frontier Regulation ཟེར་ཁན་ཅིག་ཏེ་ནེ་1873མི་ནང་ཕིངས་ཏོག། ཏེ་བོ་ཁེ་ཏེ་ན་སྟིང་ནེ་རྒྱ་གར་རང་དབང་སོང་སྟེ་སྟིང་ནེ་དག་ས་བསྒྱུར་ཏེ་ཏེ་བོ་ Inner Line Regulation of ཏེ་ནེ་1873 ཞུ་རུག། ད་སྔན་མ་ཡུ་ཕིང་ང་ཅིག་དང་ཉམ་པོ་ཏེ་ནེ་ང་ཏང་ཚང་མ་ལ་ཐུགས་རྒྱུས་ཡིན་ནོག། ཏེ་ནེ་ཨ་སམ་མི་ཅ་ཏེ་ན་ཙོགས་ལ་ཏེ་ནེ་ང་ཏང་ས་ནུ་མི་ཏེ་ནེ་ཟུག་མང་པོ་གཏེར་མང་པོ་ཞིག་ཡོད་པ་སང་ཏེ་ནེ་བྲི་ཊིཤ་གུན་ནེ་ཏེ་ནེ་ཨ་སམ་མི་པླེན་གུན་ནེ་ན་ཁོང་ངི་ད་འོ་ཏེ་རི་སོར་སེས་གུན་ཨེགས་པི་ལོར་ཅོ་ཅེས་སི་ཕི་ཡ་ཚོང་རྒྱབ་ཅེས་སི་ཏེ་ནེ་པོསྚ་ཡ་ཨོའིལ་རིགས་ཡ་ཏེ་ན་ཙོགས་ལ་ཅ་སི་བ་གི་ཅ་ཏེ་ཙོགས་མང་པོ་ཞིག་བཏབ་སྟེ་ཡོད་པ་སང་ཏེ་ནེ་ཏེ་དུས་སི་ད་ཊྲའི་བལ་ཡ་ས་གནས་སི་མི་ཚང་མ་མང་ཆེ་ཏེ་ནེ་འཚེ་བ་ཅོ་ཁན་ནང་ཏེ་ནེ་བཅོམ་ཁན་ཏེ་ཙོགས་ཤིག་ཟུག་ཤིག་གནས་སྟངས་ཤིག་ནང་ཡོད་ཅེས་འདུག། ཏེ་ནེ་ཁོང་ངི་ད་བྲི་ཊིཤ་སི་ཟུག་ཚང་མ་ལ་ཚོང་ཅོ་ཅེས་སི་ད་ས་གནས་ཚང་མ་ལ་ཏེ་ནེ་ནོག་ཤལ་མང་པོ་སྐྱལ་པ་སང་ཏེ་ནེ་འི་ Bengal Eastern Frontier Regulation ཟེར་ཁན་བོ་ཏེ་ནེ་1873མི་ནང་ཁོང་ངི་ཁྱོངས་ཏོག། ད་འོ་ན་ཁེ་ཏེ་ན་ཏེ་ནེ་པླེན་ནང་ཏེ་ནེ་རི་གཉིས་ཀའི་ནང་ཏེ་ནེ་ཟུག་ཤིག་ས་མཚམས་ཤིག་ཙོགས་ཤིག་ཅོས་ཏེ་ཏེ་ས་མཚམས་བརྒལ་ཏེ་ཏེ་ནེ་རི་མི་ཡ་ས་གནས་ལ་ང་ཏང་ས་སྐྱེས་སི་མི་ཚང་མ་ཏེ་ནེ་ཊྲའི་བལ་ཚང་མ་ཡོག་གི་པླེན་སི་ནང་ཡོང་མི་ཆོག་ཟེར་ཏེ་འོ་ཏེ་ཙོགས་ཤིག་ཡིན་ཅེས་འདུག་ལེ། གོ་མ་ཚང་མའི་སང་གོ་མའི་ཟུག་ཙོགས་པོ་ད་ཀུན་སློང་པོ་ཙོགས་པོ། ཏེ་ནེ་ཡིན་ནའང་སྟིང་ནེ་ཀུ་ལེ་ཀུ་ལེ་ད་ང་ཏི་ཅི་ཞོག་ད་ཊྲའི་བལ་ཚང་མ་ཏེ་ནེ་ཞི་བ་ནང་ཞི་བདེ་ཙོགས་གྱུར་པ་སང་ཏེ་ནེ་ཁོང་ང་ཆ་ཡོང་ཏེ་ན་ཏེ་ལའིན་བོ་ད་ས་མཚམས་བོ་ཏེ་ནེ་བརྒལ་ཏེ་ཆ་ཡོང་བཏང་ཅེས་ཚོང་རྒྱབ་ཅེས་ཏེ་ཚང་མ་འི་ཟུག་ག་ཏེ་བ་ནང་བ་ཐོབ་སྟེ་ཅི་འདུག། ད་དག་ས་ཏེ་ནེ་དག་ས་གཟིགས་ན་ད་ང་ཏང་ནི་རྒྱ་གར་རང་དབང་སོང་སྟེ་ཏེ་ཁྲིམས་པོ་ད་མགོ་ལོག་པོ་ལ་གྱུར་ཏེ་ཏེ་ནེ་འོ་ཏེ་ང་ཏང་ངན་དག་ས་ཊྲའི་བལ་ཞུ་མེད་ན་ས་སྐྱེས་སི་མི་མང་ད་ཚོགས་ལ་བཞུགས་སེ་ཏོ་རི་ཡ་བཞུགས་སེ་ཏོ་ཁོ་རང་ངོས་ནེ་ཏེ་ནེ་ཅི་ཞོག་རིག་གནས་རིག་གཞུང་ཏེ་ན་ཙོགས་ལ་སྐད་ཡིག་ཏེ་ན་ཙོགས་ལ་ཆོས་ལུགས་ཁོང་ཁོ་རང་ངོས་ནེ་སོ་སོ་ཞིག་ཡོད་པ་སང་ཏེ་བས་འི་ཟུག་པོ་ད་ཁོ་རང་ངོས་ནེ་དབང་ཆ་བོ་ཨེ་ནེ་སྐྱོབ་ཅེས་སི་ཕི་ཡ་ཏེ་ནེ་འི་ཟུག་པོ་དག་ས་ Inner Line Regulation བོ་དུག་ཤེས་གྱུར་ཏེ་སོང་སྟེ་ཅི་འདུག་ལེ། ད་བེ་ཡར་ཨེཀྚ་པེ་ན་ཅི་འདུག་ཟེར་ན་ད་དག་ས་ང་ཏང་རྒྱ་གར་ན་གཟིགས་ན་ཨིན་ནར་ལའིན་པར་མིཊ་པོ་ཁྱེར་ཏེ་ན་ཁོ་པར་མིཊ་ཅིག་ཙོགས་སུ་ཡ་སར་ཊི་ཕི་ཀེཊ་ལག་ཁྱེར་ཅིག་ཙོགས་སུ་ཡིན་ཅི་འདུག། ཏེ་ནེ་ཕི་ལོགས་སི་མི་ཨིན་ནར་ལའིན་པར་མིཊ་ཀ་རུ་བཏང་སྟེ་ཏེ་ཙོགས་ས་གནས་ལ་ཏེ་ནེ་སྐྱོད་དགོས་ན་ཏེ་ལག་ཁྱེར་པོ་ཁུར་ཏེ་མ་ནེ་ཏེ་ནེ་སྐྱོད་ཉན་ན་མེད་ཀྱག། ཏེ་ནེ་ཡུ་དམིགས་བསལ་ལེ་ཏེ་ནེ་འི་ཟུག་ག་ང་ཏང་ངི་ཅི་ལོ་ ཁོ་རེངས་པ་ནང་ཏེ་ནེ་མི་ཡ་ང་ཏང་ས་གནས་པ་མ་ཡིན་ཁན་ཕི་ལོག་ནེ་ཁོ་ར་སྐྱོད་ཅེས་ཨིན་ན་ཏེ་བོ་ནི་ཕི་ཡ་དམིགས་བསལ་ལེ་ཏེ་ནེ་ལག་ཁྱེར་ཅིག་ཨིན་ནོག། ཏེ་ནེ་གསུམ་པ་བོ་ཁྱེར་ཏེ་ན་ཀ་ཨ་ནི་ས་གནས་ལ་ཏེ་ནེ་ཨིན་ནར་ལའིན་པར་མིཊ་བཏང་སྟེ་ཡོད། ཏེ་ས་གནས་ལ་ཏེ་ནེ་ཕི་ལོག་ནེ་ཏེ་རུ་དུག་ཁན་ནི་མི་མ་ཡིན་པ་ཕི་ལོག་གི་མི་ཀ་ནེ་ཨིན་ནང་རྒྱ་གར་རི་ཕྲུ་གུ་ཀ་ནེ་ཨིན་ནང་ཏེ་རུ་ཏེ་ནེ་ས་ཀྱད་ནང་འབྲེལ་ཏེ་ཏེ་ནེ་ཚོང་རྒྱབ་ཅེས་ཡ་ཏེ་རུ་ན་ཤེས་ཏེ་ཙོགས་སེ་ཟུག་པོ་དབང་ཆ་བོ་པད་མི་རུག་ལེ། སོང་པ་སང་འོ་ཏེ་སེག་ཤན་7 དག་སི་ཨིན་ནར་ལའིན་པར་མིཊ་ཨེཀྚ་པའི་ནང་ཡོད་དེ་ནོག་ལེ། ད་དག་ས་ང་ཏང་གཟིགས་ན་ILP ཀ་ཀ་རུ་ཏེ་ནེ་ཡོད་ཀྱག་ཞུས་ན་ཏེ་ནེ་དག་ས་ཨ་རུ་ན་ཅལ་པར་དེཤ་མི་ཛོ་རམ་ནཱ་ག་ལེན་ཏེ་ནེ་ང་ཏང་ཚང་མ་ལ་མཁྱེན་མཁྱེན་པ་ནོག། ལ་དྭགས་སི་ཏེ་ནེ་ས་གནས་ཁ་ཅིག་ཡང་ཡོད་དེ་ནོག། དཔེར་ན་བ་ཊ་ལི་ག་ཡོད་དེ་ནོག། ཏེ་ནེ་ཡང་ང་ཏང་བོ་ར་རི་ས་མཚམས་ཁ་ཅིག་ག་ཡོད་དེ་ནོག། ཀ་རུ་ཏེ་ནེ་མི་མང་ཕི་ལོག་མི་མང་སྐྱོད་དགོས་ན་ཨིན་ནར་ལའིན་པར་མིཊ་བསྣམས་ཏེ་མ་ནེ་ཏེ་ནེ་ཏེ་རུ་ཆ་ཅེས་སི་སྣང་བ་མེད་དེ་ནོག། ཏེ་ནེ་ཉེ་ཐུབ་ཏེ་ནེ་ཇན་ཝ་རི་ཨ་ནི་2020ལ་ཏེ་མ་ནི་པུར་རང་ཏེ་ནེ་ཨིན་ནར་ལའིན་པར་མིཊ་ཁྱོངས་ཏེ་ནོག། སྤྱིར་བཏང་ནེ་མ་ནི་པུར་བོ་ང་ཏང་ད་ས་གནས་སི་ཡ་ཊྲའི་བལ་ཨེ་རི་ཡ་ཐེ་མེ་ནོག། ཨིན་ནའང་ཏེ་ནེ་ཁོང་ངི་ཀ་ཟུག་ཅོས་ཏེ་ཡང་ཨིན་ནར་ལའིན་པར་མིཊ་པོ་ཨ་ནི་ན་གོ་མ་ནི་པུར་ལ་པཱས་མཛད་དེ་ཏེ་ནེ་དག་ས་མ་ནི་པུར་རང་ཏེ་ནེ་ཨིན་ནར་ལའིན་པར་མིཊ་ཏེ་ན་ལེབས་ཏེ་ནོག། ཏེ་ན་ཙོགས་ལ་ནཱ་ག་ལེན་ནཱ་ག་ལེན་ནི་ན་ཏེ་ནེ་དི་མ་པུར་བོ་ཀ་བོ་ཁོང་ནི་རྒྱལ་ས་ཨིན་ནོག། ཏེ་བོ་ཕུད་དེ་ཡང་ས་ཆ་ཚང་མ་ཨིན་ནར་ལའིན་པར་མིཊ་ལ་ཡོད་དེ་ནོག། ཨིན་ནའང་དག་ས་2019འི་ནང་ཏེ་ནེ་དི་མ་པུར་བོའང་ཨིན་ནར་ལའིན་པར་མིཊ་ཨན་ཌར་ཁྱོང་ང་མཛད་དེ་ནོག། ད་འི་ཏེ་ནེ་ཁྲིམས་པའི་ཏེ་ནེ་ཁྱབ་པ་ཀ་ཟུག་ཞིག་འདུག་ཡ། ཏེ་བོའི་ཟུག་པོ་སྣ་ཀ་ཟུག་ཞིག་འདུག་ཟེར་ནེ་ང་ཏང་ཞུས་ན་ཚང་མ་སང་གོ་མ་ཏེ་ནེ་ཨིན་ནར་ལའིན་པར་མིཊ་ལ་སྣ་གཉིས་ཡོད་ཅེས་འདུག་ལེ། ཚང་མ་དང་པོ་བོ་ཁྱེར་ཏེ་ན་ཏེ་ནེ་ཊུ་རིསྚ་གལ་ཏེ་ཨིན་ནར་ལའིན་པར་མིཊ་ཨེ་རི་ཡ་ནང་ཆ་དགོས་ན་ཏེ་ནེ་ཏེ་རུ་སྐྱོད་ཅེས་སི་ལག་ཁྱེར་སྣང་བའི་ལག་ཁྱེར་བོ་ཨིན་ནར་ལའིན་པར་མིཊ་ཨིན་ནོག། ཏེའི་སྟིང་ནེ་གཉིས་པ་བོ་ཏེ་ILP ཡོད་སའི་ཇ་ག་ཏེ་ནེ་ལས་སྣ་བཙལ་ཁན་ཡ་ཚོང་རྒྱབ་ཅེས་སི་ཨ་ནི་འི་ཟུག་གི་དམིགས་གཞི་ཞིག་ག་ང་ཏང་སྐྱོད་ན་ཏེ་ནེ་ཏེ་བོ་ཡང་སོ་སོ་ILP ཡང་ན་བཏང་ཅེས་སི་ཚིར་ཀ་འདུག་ལེ། ད་ILP བོ་ཁྱེར་ཏེ་ན་ང་ཏང་ཀ་ཙོགས་ན་ས་བཏང་དགོས་སོག་ཡ་ཀ་ཙོགས་ཙམ་ཞིག་གི་ང་ཏང་ཏུ་ཤི་ཕི་ཡ་བཏང་དགོས་སོག་ཡ་ཏེ་བོ་ཕིས་ཙམ་ནེན་དགོས་སོག་ཡ་ང་ཏང་ཀ་ནེ་སུའི་ཏེ་ཙོགས་སེ་ང་ཏང་ཞུས་ན་པར་མིཊ་པོ་ཏེ་ནེ་ཕུལ་ཅེན་ཨི་ཤུ་ཅོ་ཅེན་ཀ་ནེ་ཐོབ་ཅེན་ཡ་ཏེ་ནེ་ང་ཏང་ཨོ་ཕིས་ཞིག་ནང་ང་ཏང་སྐྱོད་དགོས་ཤེ་ན་ཡ་ན་ས་སོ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 ་དཔེར་ན་ང་ཏང་དང་དེ་རིང་གྲོང་ཁྱེར་ཆེན་མོ་ལྡི་ལི་ཙོགས་ཡ་ཅན་དི་གར་ཙོགས་ཏེ་ཙོགས་སུ་ར་ཡང་ཨོ་ཕིས་བོར་ཅེ་ན་ཡ་ཏེ་ན་ཙོགས་ལ་ང་ཏང་ཨོན་ལའིན་ང་ཏང་འོ་ཏེ་ཊི་ཀེཊ་པོ་ཁྱོང་ཉན་ཅེ་ན་ཏེ་ཙོགས་སེ་འི་ཟུག་སྤེ་ར་ཚང་མ་འི་ཨིན་ནར་ལའིན་པར་མིཊ་ཡོད་ཁན་ནི་ན་ས་སོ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 ་གུན་ལ་ཁོ་ཁོ་རང་ངོས་ནེ་ཁྲིམས་ཏེ་ནེ་སི་ཊེཊ་སོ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 ་ཁོ་རང་ངོས་ནེ་བཏང་སེ་འདུག་ལེ། ཏེ་སོང་པ་སང་གལ་ཏེ་ལ་དྭགས་ལ་ང་ཏང་ILP ཅི་ཡོང་ཞིག་ང་ཏི་ཁྱོང་བསམ་ན་ཏེ་ནེ་ལ་དྭགས་ལའང་ད་ILP སེ་ཞག་མ་བདུན་ནི་ཕི་ཡ་ང་ཏང་པར་མིཊ་སལ་ཅེ་ན་ལྡེ་ཕི་ཡ་སལ་ཅེ་ན་ཡ་ཏེ་ན་ཙོགས་ལ་ཕིས་པོ་ཙམ་ཞིག་བོར་དགོས་ཤེན་ཏེ་ན་ཙོགས་ལ་ཀ་ནེ་ང་ཏང་འི་ཟུག་ཅི་ཞུ་ཆོག་ཏེ་ILP ཐོབ་ཅེན་ཞུས་ཁན་ཚང་མ་ཁོ་ང་ཏང་ལ་དྭགས་སེ་ལྡ་ནེ་ཀ་ཡུ་འི་ཟུག་མཛད་ཉན་ཅེན་ཅིག་འདུག་ལེ། ད་དག་ས་ILP བོ་ཁྱེར་ཏེ་ན་དམིགས་བསལ་ལེ་རྒྱ་གར་པ་གུན་ལ་མ་ནེ་ཏེ་ནེ་ཕྱི་རྒྱལ་པ་གུན་ནི་ཕི་ཡ་ILP བོ་མ་ནོག་ལེ། ད་ཕྱི་རྒྱལ་པ་གུན་ནི་ཕི་ཡ་ཡང་ང་ཏང་པཱས་ཤིག་ཡོད་དེ་ནོག། ཏེ་བོ་Protected Area Permission ཞུ་བ་ནོག། སྐྱོད་པ་སང་གལ་ཏེ་ལ་དྭགས་ལ་ILP ཙོགས་ཤིག་ཏེ་ནེ་བཏང་ན་ཏེ་ནེ་ཕྱི་རྒྱལ་པ་གུན་ནི་སྐོར་ཡོང་གུན་ནི་ཕི་ཡ་ཁོ་སྔན་མ་ཀ་ཟུག་གི་ཁྲིམས་ཡོད་ཏེ་ན་ཙོགས་ལུས་ཤེས་ནོག། ཏེ་ཅང་ཁྱད་པར་ཞིག་ཡོང་ཅེས་མ་ནོག་ལེ། ཏེ་ནེ་རྒྱ་གར་པ་གུན་ནི་ཕི་ཡ་ཏེ་ནེ་ཁོང་ནི་ILP ནམ་དགོས་ཤེས་ནོག། ཏེ་ནེ་ནམ་ནང་ད་ང་ཏང་ཟླ་བ་གཅིག་ཡ་ཟླ་བ་གཉིས་ཙོགས་སེ་ང་ཏང་ILP ཞིག་ཏུ་ཞིག་ཌུ་རེ་ཤན་ཅིག་བོར་ན་ཏེ་ནེ་ཁོང་ནི་སྐོར་ཡེང་ཟེར་ན་ཅང་མང་པོའི་ཁྱད་པར་ཡོང་ཅེས་མ་ནོག། ཅི་ཞུ་ན་སྤྱིར་བཏང་ང་ཏང་མང་ཆེ་ང་ཏང་རྒྱ་གར་རི་ས་གནས་ལ་ཡོང་ཁན་གུན་ཧབ་ཏ་གཅིག་ཡ་ཏེ་ན་ཙོགས་ལ་ད་ཟླ་གཅིག་གི་སང་མང་པོ་ཞིག་བཞུགས་ཁན་ཅིག་མེད་དེ་ནོག་བསམ་མ་རག། སོང་པ་སང་འོ་ཏེ་བོ་ང་ཏང་ཡང་ང་ཏང་ར་འི་ཟུག་གི་ལྡ་ནེ་ཀ་མཛད་ན་ཉན་ཏེ་ཅིག་འདུག། ཏེ་ནེ་ད་དག་ས་ཞུ་བ་ཙོགས་ལ་ཁྲིམས་ང་ཏང་དག་ས་བཞི་ཏེ་ནེ་དེ་རིང་བགྲོ་གླེང་ཡིན་ན་ང་ཞེ་ཌིས་ཀས་ཅོས་ཏེ་ནོག། ཏེ་ནང་ནེ་ཏེ་ཚང་མ་ད་ལ་དྭགས་ལ་ཡོང་ན་ཀ་ཟུག་ཡོང་ཟེར་ཏེ་ཨིམ་པི་ལི་མེན་ཊེ་ཤན་བོ་ཀ་ཟུག་ཤ་ཡོང་ཉན་ཅིག་འདུག་ཟེར་ཏེ་ང་ཏང་ཏེ་གསུམ་པ་བོ་ང་ཞེ་ཁག་པོ་ཏེ་བོ་བོར་ཏེ་ཡོད་པིན། ཏེ་ནང་ནེ་ད་ILP ལ་ཀ་ཟུག་ང་ཏང་ཨིམ་པི་ལི་མེནཊ་མཛད་དགོས་སོག་ཟེར་ན་ཏེ་ནེ་ ཨི་བོ་པྲེ་སི་ཌེན་ཤལ་ཨོ་ཌར་ཞིག་ཡ་ནོ་ཊི་ཕི་ཀེ་ཤན་ཞིག་ཐོབ་ན་དེ་ནས་ང་ཏང་ཨི་ཀ་ILP་བཏང་ཉན་ཅེས་འདུག། དེ་སོང་པ་སང་ང་ལ་མི་མང་ངི་དེ་ནས་ཨི་ཟུག་གི་དགོངས་གཞི་ནང་བཞིན་ཡ་མི་མང་ངི་ཌི་མཱནཌ་ནང་བཞིན་དེ་ནས་ང་ཏང་LHDC་LG་སབ་བ་ང་ཏང་གལ་ཏེ་ཞུ་བ་ཕུལ་ན་དེ་ནས་LG་སབ་བས་དེ་ནས་པྲེ་སི་ཌེནཊ་ལ་ཞུ་བ་ཕུལ་ཅེས་ནོག། དེ་ནས་པྲེ་སི་ཌེནཊ་ང་ཏང་སྐུ་མདུན་ནས་དེ་ནས་ཀོན་ཝི་ནི་ཡེནཊ་པྲེ་སི་ཌེན་ཤལ་ཨོ་ཌར་ཟེར་མཁན་ཅིག་ཕུལ་ལ་ནོག་མོལ་འདུག། ཀ་བོ་ཁྱེར་ཏེ་ན་ཁ་ཏང་དེ་ནས་LG་ཡ་ཌའི་རེག་ཤན་སལ་ཏེ་དེ་ལགས་ལ་འོ་དུ་ཟིག་ཨིན་ནར་ལའིན་པར་མིཊ་དེ་ནས་ལ་གུ་ཅོ་ཅེས་སི་ཁྲིམས་ང་ཏང་ཅོ་ཉན་ཅེས་འདུག་ལེ། སོང་པ་སང་ཨི་བོ་ལ་ད་སྤྱིར་བཏང་ནས་ཨི་བོ་པྲེ་སི་ཌེནཊ་ལ་ང་ཏང་ཡུ་ནི་ཡན་ཀེ་བི་ནེཊ་སི་གནང་བ་ཞིག་དགོས་ས་ནོག་ཟེར་རུག། སོང་པ་སང་དེ་ཙོགས་ཤིག་ཚིར་ཀ་ཞིག་ག་དེ་ནས་ཨིན་ནར་ལའིན་པར་མིཊ་པོ་ང་ཏང་ས་ཀྱ་ང་ཏང་ལ་དྭགས་ལ་ཁྱོང་ཉན་ཅེས་སི་ཨི་ཟུག་ཞིག་འདུག་ལེ། སོང་པ་སང་ད་ཡུ་ངའི་ཨི་ཟུག་ཐ་མ་བོ་ཡིན་པིན། སྐྱོད་པ་སང་ངས་ལྟོས་ཞུན་ལེ། ད་དེ་རིང་ངི་ཌིས་ཀ་ཤན་པེ་ན་ང་ཞེ་དེ་ནས་ལ་དྭགས་ནང་འབྲེལ་ཏེ་ཡ་ཊྲའི་བལ་ཨེ་རི་ཡ་ནང་འབྲེལ་ཏེ་དེ་ནས་ཅི་ཞིག་ཤོག་ད་ཨི་ཟུག་ཙོགས་པོ་རུལ་ཙོགས་པོ་ཙམ་ཞིག་འདུག། འོ་དེ་ནང་ནས་དམིགས་བསལ་ལེ་བཞི་ང་ཞེ་དེ་ནས་ཀ་ཌིས་ཀ་སི་ཅོས། དེ་ནས་ཨི་ད་གན་ཊ་གཅིག་གན་ཊ་གཅིག་ནང་ཕེད་ཅིག་ན་དེ་ནས་ཨི་ཙོགས་སེ་ཨི་ཟུག་གུན་ཁྲིམས་གུན་ང་ཏང་ཨི་ཟུག་ཌིས་ཀ་སི་ཅོ་ཅེས་པོ་ཁྱེར་ཏེ་ནང་ཨི་ཟུག་ཞིག་མ་ནོག། ཉན་ཅེས་ཤིག་མ་ནོག། སྐྱོད་པ་སང་གལ་ཏེ་ང་ཏང་གཟིགས་མཁན་རང་རྒྱལ་ལ་དེ་ནས་དྲི་བ་ཡོད་ན་ཡ་དོགས་པ་ཡོད་ན་ང་ཞ་གུན་ནས་ཨི་ཆེ་ནལ་ལི་ཀ་དེ་ནས་ང་ཞ་གུན་ནས་ཀོ་མེནཊ་སེག་ཤན་ནི་ནང་སལ་ཏེ་དེ་ནས་ང་ཞེ་དེ་བོ་སེལ་ཐབས་པེ་དེ་ནས་མ་འོངས་པ་ལ་འབད་བརྩོན་ཅོ་ཅེས་སི་རེ་བ་ཡིན་ཏེ། དེ་བོ་སྐྱོད་པ་སང་དེ་ནས་དེ་རིང་ཨི་ཀ་སྐྱོད་མཁན་ནི་སྐུ་མགྲོན་ཚང་མ་ལ་ཐུགས་རྗེ་ཆེ། དེ་ནས་ཡང་ང་ཏང་སྟིང་མ་ད་ཨི་ཟུག་པེ་ན་བགྲོ་གླེང་པེ་ན་ང་ཞེ་ཨི་ཁྲིམས་བཞི་ཀ་དེ་ནས་ཡོད་མཁན་ནི་ས་གནས་སི་ས་གནས་ཚང་མ་ལ་ཨི་ཁྲིམས་གུན་དེ་ནས་ག་ཟུག་ཡིན་པའི་ཀུན་སློང་ཡོད། ག་ཟུག་ཡིན་པའི་དེ་ནས་ཨི་ཟུག་ཡོད། ཨོབ་ཇེག་ཊིབ་ཡོད། དེ་ཙོགས་ལ་ཨི་ཟུག་ཨིམ་པི་ལི་མེནཊ་སོང་ཏོག་མ་སོང་ཏོག་ཡ་དེ་བས་ཨི་ཟུག་པོ་ཅི་ཞོ་དམིགས་གཞི་བོ་འགྲུབ་ཏོག་མ་འགྲུབ་ཏོག་དེ་ཙོགས་ཤིག་ཨི་ཟུག་ཞིག་ང་ཏང་ཡང་བགྲོ་གླེང་ཞིག་ཁུར་ཏེ་ཡང་གི་ནས་བྱ་ཡིན། དེ་རིང་སོང་པ་སང་།